ကရညရောက်သွားပြီမနေ့ကဦးဇင်းတို့မနာပဒာယီဆရာတော်အရှင်ဝိစိတ်တကဘာတွေဟောသွားလဲဟမ်တရားတော်တွေနာကြတဲ့အခါမှာတရားကိုဘယ်လိုနာကြမလဲဘာလို့ဖို့နာတာလဲဟာနေလို့စီလာတာကုန်းတတန်ရေတတန်နဲ့လွဲတာမဟုတ်ဘူးဟမ်တရားနာလာတဲ့ပိဿကကတော့အများကြီးပါပဲဘာလို့ဖို့တရားလာနာကြတာတူတူတူမလုံနဲ့အဲ့ဒါနော်ဘာပြစ်မှုမှမရောက်ဘူးလွတ်လွတ်လပ်လပ်ဖြေနော်တရားဘာလို့ဖို့နာတာလဲတရားသိဖို့တရားနာတရားဘယ်လိုနာမလဲဆိုရင်မှတ်ထားပါเนาะတရားနာတာသိဖို့တရားသိဖို့တရားသိခြင်းရဲ့အရင်ဘာလို့ရမလဲဆိုတော့မှတ်မိအောင်နာရเนาะတရားနာတာမှတ်ဖို့ပါတဲ့အရင်ဆုံးမှတ်သားထားမှတ်ပြီးရင်မှတ်တယ်ဆိုတာသိဖို့ပဲဟောအခုစာပေကျမ်းဂန်နေပရိယတ်တိလို့ခေါ်တဲ့စာပေကျမ်းဂန်နေသင်ယူကြမှတ်သားကြလေ့လာကြအားထုတ်ကြမရှိဘူးလားရှိပါဘူးဟေးယဟန်ပဲဖြစ်စီလူပဲဖြစ်စီအရင်ဆုံးအသိပညာတစ်ခုရဖို့အတွက်မှတ်မှတ်သားသားရှိအောင်စာဖတ်သွားရင်လည်းစာကိုမှတ်မိအောင်စာသင်ထားရင်လည်းသင်တဲ့စာကိုမှတ်မိအောင်တရားနာထားရင်လည်းနားတဲ့တရားကိုမှတ်မိအောင်ဆွေးနွေးသွားရင်လည်းဆွေးနွေးထားတဲ့ဆွေးနွေးချက်တွေကိုမှတ်မိအောင်မေးမြန်းထားရင်လည်းအဲ့ဒီမေးတဲ့အရာတွေကိုမှတ်မိအောင်အရင်လုပ်ရတယ်တရားဘယ်လိုနာမလဲဆိုမှတ်မိအောင်နာဘယ်လိုနာမလဲမှတ်မိအောင်ပါဘုရားမှတ်မိအောင်လာပြီးရင်အဲ့ဒီမှတ်ထားတဲ့တရားကိုဘာလို့ ਆ သိအောင်လို့ ਆ ဟောမှတ်ထားတာကိုသိအောင်ပါဘုရားစာရီအလွတ်ချက်မှတ်မိနေုံနဲ့အကျိုးမရှိသေးဘူးနော်ဒါမို့မြတ်စွာဘုရားဟောတဲ့တရားတွေထဲမှာရှိပါတယ်ဟိုးကတ္တပမယားရှင်လက်ထက်ကတော့တို့ဘုရားရှင်လက်ထက်မှာကပိဋကသုံးပုံဆောင်ထားတယ်နှုတ်ငုံဆောင်ထားတယ်ပိဋကသုံးပုံကိုထုံးလို့ချီရေလိုနောက်ဆောင်ထားတယ်စာရီအကုန်အလွတ်ရဒါပေမဲ့တရားမသိလို့ငရဲရောက်သွားတာလေတပုံကြီးပဲတပုံကြီးပဲအဲ့တော့မှတ်မိနေုံနဲ့မပြီးဘူးမှတ်မိပြီးရင်ဘာလုပ်အောင်သိအောင်လုပ်ရမယ်မှတ်မိပြီးရင်သိအောင်လုပ်ရမယ်အဲ့တော့ရှင်းဦးစွာမမီအောင်နာပြီးရင်သိအောင်လုပ်သိပြီးပါလို့မလဲသိအောင်ပါဗျာသိပြီးရင်သိတဲ့အတိုင်းကျင့်နော်ကျင့်ကျင့်ဟုတ်တယ်ဒါပေမဲ့နေတော့အသိနဲ့အကျင့်နဲ့တခြားစီဖြစ်ဖြစ်နေကြဟမ်အခုအားလုံးတို့ဗုဒ္ဓဘာသာတွေမှုသားပြောတာကုသိုလ်လားအကုသိုလ်လားအကုသိုလ်ပါဗျာမသိဘူးလားသိပါတယ်ဗျာနေတိုင်းနေလို့စကားမပြောဘူးလားဟုတ်တယ်စကားပြောတော့မှုသားกินအောင်ဆိုပြီးအထုကယူဆိုင်ပြီးပြောလိုက်ရေလိုက်ငားလိုက်ပဲပြောသိတာတခြားကျင့်တာတခြားပဲအဲ့ဒီလိုဖြစ်နေတဲ့အတွက်တို့တွေအားလုံးအောက်တန်းကျနေတာနောက်တန်းရောက်နေတာဟုတ်ကလားသူရဲ့သမိန်ရွာနော်ยีลั้นล่ะแหละนานๆกว่าแล้วล่ะแม่เนี่ยกုံลั้นแหละခုมาမပေါက်တပေါက်ရှိသေးတယ်ဒီยัวเตราဘယ်လောက်จ๋าอยู่นี่ปอง500จ่อพี่คู่นี้ลั้นไม่ปอกได้อูตะนาโบတော့กองเลียเสร็จมีแล้วไม่อยากได้อูหึเอ้าบาผิดลุเลยนะอธิเนี่ยอัจฉิเนี่ยล้วนနေจ้ะတော့လူတွေနေရင်လူရဲ့တိတ်ခါ
ลูเรียอตงสองปี่สงยะเมกงลงยะเมสุราคิดเสร็จเสร็จไม่จูซาเงินหรอเนาะคู่เฉยนี่ตะบี้รออย่ารอตั้วยะลาแค่ต้องพะยาเนาะตีนใจกงดองเนาะอายุฤตองลงปုံนี่บิคู่ที่พี่ๆสงสงไม่ใช่ได้ล่ะดิโตพุทธบาตากูก๋วยท้าลงเมียนมวยนี่ล่ะล่ะ ဟမ်ဘုရားဘာသာဝင်နေမို့လို့များဆင်းရဲနေတာလားဟုတ်ပါဘူးယောင်ရဲတယ်လေကွာဖြစ်တယ်လို့နေတတ်တယ်ရှိတာလေးနဲ့ဝါအောင်စားရတာလေးနဲ့လက်အောင်ဝတ်အမလေးနေတတ်တယ်ဟမ်အဲ့လိုကြောင့်လားဟုတ်ပါဘူးလူနေမှုဘဝလူတစုเนาะအရင်2000ကျော်လောက်ရှိတယ်ဟုတ်လားကျွန်တော်ယောင်အကြီးကြီးဗျာဟမ်အဲ့တော့ ဖက်ဖက်ကပြေဆုံးအောင်လုံလောက်အောင်အတိညာနေနဲ့သာကြိုးစားခဲ့ရင်တို့တွေပြေဆုံးမှုဒီချိန်မှာရသည်မရသည်ရသည်နာပေါ့အဲ့တော့ဘာဖြစ်လို့လဲဆိုတော့တို့ကသီးတော်သီးတယ်ငါသီးပါတယ်ကွာမပြောခြင်းလို့ငါသီးပါတယ်ကွာမလုပ်ခြင်းလို့ဒီရွာနေလို့တော့အစဉ်ပြေဥကွာဆိုပတ်စံလက်ရှိရောမြို့ပေါ်တက်ပြေးသွားရောဟမ်အဲ့လိုပဲနေခဲ့ကြတော့ခါကြတော့အတိနဲ့ပါနဲ့မကိုက်ဘူး ကျင့်တယ်မကိုက်ဒါကြောင့်တရားနာရမှတ်ဖို့ပါမှတ်တယ်ဆိုတာသိဖို့ပဲသိတယ်ဆိုတာကျင့်ဖို့ပါကျင့်တယ်ဆိုတာဆောင်ဖို့ပဲတဲ့ကျင့်တယ်ဆိုတာပါလေဆောင်ပါဗျာဟောကိုကျင့်လေ့ကျင့်ထားတဲ့တရားတော်တွေကိုကျင့်ပြီးပြစ်ထားခဲ့ရမှာလားသာဝရဆောင်ထားမှာဆောင်ပါဗျာအခုဦးဇင်းတို့တော်ကောင်းတို့အတွက်သာဝရပိုင်ဆိုင်နိုင်တဲ့အရာရှိမရှိပါရရှိကိုကမြတို့ရှာထားတဲ့ငွေတွေကိုပိုင်မလားပါပါဗျာသိတယ်သိတယ်အားလုံးသိကြပါတယ်ဒါပေမဲ့ငွေနောက်သာလိုက်နေကြတာနော်သိရင်ကိုနောက်ပါမလား သီရာထားလို့မသေးခင်တောင်မှရန်သူမျိုးငါးပါးနဲ့ခဏခဏတကြိမ်ကြိမ်ပါနေတာဟုတ်ကလားပါပါဗျာအဲ့တော့ငွေတွေကိုနောက်ပါလားပါပါဗျာယာတုပါပါဗျာဘာပါမလို့ပါပါဗျာဘာပါရင်ခင်ဗျားတို့လည်းပြန်တော့ကျိုးလည်းပြန်တော့မထူးပါဘူးရှေ့ဆုံးကနေကျိုးကိုဂျိုးလုံးတယ်ကွာကျိုးဘာမပါဘူးဆိုကျိုးကဘာလုပ်ရတော့ လက်ဆုပ်လက်ကင်ကိုယ်ပိုင်တရားကိုယ်တိုင်ရနိုင်တဲ့ပိုင်ဆိုင်နိုင်တဲ့အရာတွေရှိပါတယ်တဲ့နော်အဲ့ဒီပိုင်ဆိုင်နိုင်တဲ့အရာတွေဘယ်ကရမလဲလို့မေးရင်ကိုယ်တော်ကောင်းတို့နာကြားနေတဲ့တရားတွေတဲကပဲရပါလိမ့်မယ်အဲ့တော့ဘဝတစ်ခုရဲ့ ပြေဆုံးခြင်းမပြေဆုံးခြင်းကိုဘာနဲ့တိုင်းမလဲလို့မေးရင်သူတော်ကောင်းတို့ဆောင်ခြင်းထားတဲ့တရားနဲ့တိုင်ရလိမ့်မယ်အဲ့တော့တရားနာရမှတ်ဖို့ပါမှတ်တယ်ဆိုတာသိဖို့ပဲသိတယ်ဆိုတာကျင့်ဖို့ပါကျင့်တယ်ဆိုတာဆောင်ဖို့ပဲအားလုံးမှတ်မိသွားအောင်ဆိုကြည့်သမားတို့တရားနာရမှတ်ဖို့ပါ မတ်တယ်ဆိုတာသိဖို့ပဲပဲပဲမပါနဲ့ပါတယ်ကြီးပဲမသွားနဲ့နော်ပါဆိုတာတစ်ချက်လောက်ရမယ်ပြီးရင်ပဲဆိုတာ decision ဆုံးဖြတ်ချက်ချလိုက်တာဒါလောက်တာဒါလောက်ဖို့တရားနာတာမှတ်ထားတာမှတ်ထားတာဘာလို့ဖို့ဆိုသိဖို့တရားနာတာမှတ်ဖို့ဘာနော်ဒါတစ်ဆင့်လောက်ရမယ်မတ်တယ်ဆိုတာသိဖို့ပဲသိပြီဆိုရင်ကိုယ်ပိုင်တစ်ခုဖြစ်သွားပြီ ခုကမြတ်တို့ကိုပိုင်တရားတွေပေးမလို့နော်မှတ်တယ်ဆိုတာသိဖို့ပဲသိသွားပြီဆိုရင်ခမြတ်တို့ကိုပိုင်တစ်ခုရသွားပြီသိတယ်ဆိုတာကျင့်ဖို့ပါကျင့်တယ်ဆိုတာဒါခဏခဏလေးဒါလှုပ်ဆောင်အောင်မယ်ကိစ္စမှတ်တာကလှုပ်ဆောင်မယ်သိတာကကိုပိုင်မယ်ကျင့်တာကလှုပ်ဆောင်မယ်ဆောင်တာကကိုပိုင်မယ်ဟောအကြောင်းဝင်ပြောတာမဟုတ်ဘူးတရားနာရမှတ်ဖို့ပါဒါ walking လုပ်ငါးစဉ်
มาเดสุราตีบุเบดารสะอจุยละมาดากาอจาวตีดากาอจุเจนากาอจาวสาวนายนากาอจุอ๋อเดียนาระมาผู้บาบาลงงานสิทางการุลล้วมมาเดสุราตีบุเบดาอายุวะดีเดสุรา จิมบูบาเราจะเส้นเนาะตีบีมาลูกว่าไหมเจียมตีเดสโซราจิมบูบาเจนเดสโซราสองบูเบ่โอ้กูก็ไม่รู้จุดบูราบาดาวันนี้ปานไหนอเมียนสองปานไหนอ่ะบาเลยเอ้ยไอ้รู้เนี่ยรู้จ้าวนาวะพับหูมาบูราเรนเนี่ยยันโตบิดอสเบียวมาเลยเนาะ อะไรเนี่ยนู้นอะไรสาภาพผู้เรียนรู้เรียนเบี้ยวเรื่องสักหนึ่งบ้านลูกเบี้ยวอะไรเด้อนี่บ้านส่วนบ้านเลยอะคุณตัวเราเขาโน้ตเรื่องนี้ยาสีท่าเนี่ยบ่ไหวอะเมียนส่งบ้านไหนสุราตัวเราเขาโน้ตตั้งนามาใครเมียเรตีละอดีตีละ ใครเมียเรศิดะอดีศิดะตีลาตมารีอดีปีญญาใครเมียเรปีญญาเขมรู้ตั้งนามาเปรอมะมายุโยมะเปียสีโรเมใครเมียโดตีลาใครเมียโดตมารีใครเมียโดปีญญาเอร่าเขมรู้จุดดูเย็บปานไหนเสียละ ในบ้านในบ้านยังออกมาดิเนี่ยในบ้านสุราบาลเลยสุราตีดาตมารีปีญญาใครเมียตัวละกูก็ไม่รู้จะดูดูดิเดี๋ยวอาเมทุกเจ้าละเกิดดิเนี่ยมาอาทุกผู้เรียนรู้ไปละไอ้ไปเองไอ้อาทุกผู้เรียนรู้ไปพี่หัวเดี๋ยวจะเชื่อมาสักครั้งลีดเอาโมเมนต์บุเรอเจ้ามีเบาเกลีกว่าเนาะเนาะไปยังบารากาวนี่มาพี่เนี่ยเนาะ เดี๋ยวสักครั้งตัวเวนี่ดอเดี๋ยวสักครั้งมันนี่เรศีเนี่ยเอ็งเบียนยาวเดี๋ยวสิดูละโอ้ตาดูตาดูเดี๋ยวสักครั้งมันนี่เรศีเนี่ยเอ็งมาเจเนี่ยเจตาดูตาดูเดี๋ยวไปมาสิกูมาสิเอ็งดูว่ามาบอกเว้ยเจ้าเยาว์ดอกเจ้าสิเอ็งเยาว์ดอกเอ็งสิดูดีละ เออเราจะเดี๋ยวสักครั้งต่อเวเนลูเรียนเปียนไลน์เอียนลูเรียนยันเจ้าละไม่เปียนแล้วมันต้องตีช้าหนอหัวคนนี้เอาอีลาบีดีมาตบปอดตบปอดเนี่ยวงฮะเปียนเวลาก็เลยส่วนดาวสวยเวลาเนี่ยน้องงามมาพิจิตรมุงงามมาชีดีใจนี่เว้ยนี่น้องเนี่ยงามไงเดี๋ยวตัวอะไรไหมปามลาอุดยาจิตตาท้าบีแค่เว้ย สักครั้งเว้ยมึงเรียนรู้แบบย่อสุดๆแล้วไม่ปุ้ยนี่บาลีมีอะไรโอ้โหยามีเบาเด็ดสูเลยก็ไม่รู้ว่าเช่นอะเดี๋ยวตัวเจนเนี่ยสุดละเจนบีทากันมาละสองท่ามาตัวเมย์ไลน์เราพี่เราเดี๋ยวเช้ากูมาด้วยเดี๋ยวไปมาสิกูมาสิกูมาสิเอ็งเล่นดูดูเจ้าเล่นดูดูพี่มาบ่กูมาปามาลาลูกบ่ ตัวบาละงารุมัดแต่ยาดาอดีตตีลาอดีตเสดาอดีตปีญญางารุตันนามาใครเมียดอตีลาใครเมียดอตมารีใครเมียดอปีญญายามะงารุบอกว่าเอาเมียนเนี่ยปั้นได้ยาวปีหรือเปล่าลูกยามะอะไรเจ้าตีเดโซราจิมบูบาเจเนโซราสองบูเบ่อสองนายเอามิ เตียสาวมาเอาอย่างไม่เปลี่ยนเปล่าเตียสาวมาเอาอย่างไม่จะเข้าเราสัวเตียสาวมาเอาอย่างไม่เตียนาดามาผัวมาเจสุราตีโบเวตีเดสุราจิโมวาจินเดสุราสาวโบเว เตียสาวมาเอาอย่างไม่เรียนเบี้ยวนั่นแล้วก็เตียนาดามาผู้บ้า
Madhe sura dibo be, tire sura chimbo ba, chinde sura saumbo be, teya sauma. Oh, mami bila. Tapi ngaruh, bahasa naya yang cuzam. Kalau dia naya jin jiwa jaga dah be, no? Now so uzenuri ha, dia ne ku ne amira makke makua. Tawara adu ni naye. Tapi todaban sura todaban ti dua bi soye tu tanama tamadeti nyampi nyaji ya tawara keng dua bi. Beroma tu tandanga piok piace mesiro. Tuma ngawadila kawo bezoge do mie dua bi. Tu seidi jerana tombaga lebi kogo ya tacham mesiro kai mie dua bi. Padu babi oluma nami yang dong. Deti mesiru wizike sa mesiro. Tawabala. Kalau pinya, kau gua ya seman bahalelu, pai-pai nai-nai ti dua bi pide dua, tu di, tu buat lama, pedo kama, luai cuci ajau, masih lo, outan cuci ajau, masih lo, lajang tu toda ban na, senlang tu dah tua romar, pedo ma outpiam malaro bule. Kalau tu tanda ma, kai miedo tiari. Keng dua lu, siapa lah? Kami, erat orang orang dua. Di bawah di kandaya ada cingli ma. Saudara biogi le, masai nai ne nguiri aus nguici ausari syain ne be bawah gu cingkung jaro mala. Kuku senza, hobi no? Kuku di te di yu di, kuku meji le. Tiada siaga rana, ngui siaga rana. Pehamnya. Oh, tadu tadu. Tiada atau ke rana, daya demi siwai atau ke rana. Berengamnya. Jadi ni tu hati lo tiada ni bayi. Baru. Ni nevi. Kalau kau bayi no si bidari ba, ba bayi no, ba bayi mana lo? Teo, macam ba bayi mana? Jadi lo tanya demi siwa ini ber nega ini di jalan ini, hebat. Kalau tu kau bahasa ayam, pediarisya, kau bayi ni ni diari. Tolong orang tu dua, ikan si ni balik. Eni dia aga balik sura. Bayang dumiu ngapa ma nau chef chef si kangguai handalu mayare. Ti terah dia balik. Terah sura jongcimu. Terah aga balik lu tu sekamu. Tu mialu nale jilai. Tara sura bale yojimu. Kai mie le yojimu. No tamenya yojimu le no miyau. Aku miyasua piyau yong la. Belau ti yong. Tami iza zaka piyau dulu rojiw la ma piyau ni kemian. Atta tesong yong ma re lu. Acuen me yong ma re lu. Yoduan chensi iti yong maare lu. Atene tatu yong maare lu. Tami iza zaka biyora. Ara, bama mu. Kho saayin sa masayin ngadom me soye. Belo lo. Anga kamala kho saam. Wajib rancang biola. Kuat tu ye, tak yang tak, mata yang kuat tak domai, soye. Kuat sebari bujaro. Balu tu, taru taru. Biola ino, tetes om yumal.
อจั่วไม่อยู่มาเลยเนี่ยตุ๊เมียตะตะกุตุล่ะอกุตุล่ะอกุตุล่ะตุ๊เมียไม่ไปได้ปิสิอยู่ล่ะอกุตุล่ะตุ๊เมียไม่ไปได้ปิสิอยู่ล่ะอกุตุล่ะเมียสว่าเบี้ยเลุโลเปล่าล่ะไม่เลุเนี่ยเลุเปล่าล่ะซาบาปาปะตาอากรณันซาบาอะลุงซงดอบาปะตามะก้าวมุโรโกอากรณันไม่ปิจะไม่จิญญะเนี่ยไม่จาวูล่ะจาวูเนี่ยเนโนมัดทาได้เด้มะก้าวมุช่าง ก้าวมุสาวไม่เลยอกงลงยะเอ้อบะซะแท้มาสาวแท้มายะละโกลุ่ดาเนี่ยตะช้าสิเวโลกะมาตุ๊เมียอัตตะตัดพี่တော့บวชยัดดียะดาเนี่ยมาตัดเพยยัดดียะดาเบยาช้ําตา ตุ๊เมียเป็ดสีโคพี่တော့ยัดดีเนี่ยน่ะเนี่ยมะโคเว้ยยัดดีอ่ะดาเบยาช้ําตาโคเว้ยยัดดีอ่ะดาตาดุตาดุตาดุหมู่ซาเปาะพี่တော့ตะมวยบวนจองปิ้วอ่ะดาเนี่ยหมู่ซากิ้งๆเนี่ยณีอ่ะดาเบยาช้ําตาโคเว้ยยัดดีอ่ะดาตาดุตาดุหมู่ซาเปาะพี่တော့ตะมวยบวนจองปิ้วอ่ะดาเนี่ยหมู่ซากิ้งๆเนี่ยณีอ่ะดาเบยาช้ําตาโคเว้ยยัดดีอ่ะดาตาดุตาดุหมู่ซาเปาะพี่တော့ตะมวยบวนจองปิ้วอ่ะดาเนี่ยหมู
She a bab yot had a baby. The corner and no jow jar. Hm? And a yonji jet, Kaimalu lama Kaimalu. Kaimalu. The gay yonji guare bogua. Tutanama, Peroma di yonji jet. Pia si jim. Sure. Yen yan jim. And a kumuagu di saudek niyama. Miaso apia a soma di saudane. แม้สว่าพะยาอสงมาโกสร้างเจ็บปีตีสอดอ่ะเบ้ตีสอดชิงอ่ะมั่นกันตะเลยสงมาได้ตีสอดอ่ะก็ยุ่งดล่ะยุ่งครับไอ้นี่ยุ่งจีเจ้ไข่เมยบ่รู้บาดิแล้วอย่างคุณน่ะก็อดีตีละอดีตสิทธะอดีตปัญญาสร้างดาเว้ยอะคุณเนนโยยะตันนามายุ่งจีเจ้บะลောက်ไข่เมยไปแลไอ้นี่ยุ่งจีเจ้อ่ะเค้าเหมียวรู้ ตันเตียาโกป่าตั้วแม่ยิกขางวยมาป่าวยารู้มาป่าวบ่แม่มาป่าวป่าป่าနိုင်တော့ยุ่งจีเจ็บป่าနိုင်တယ်ป่าป่าနိုင်เนี่ยยุ่งจีเจ็บป่าနိုင်တယ်ป่าป่าနိုင်เนี่ยยุ่งจีเจ็บป่าနိုင်ครับเออโกนอกป่าแม่ยุ่งจีเจ็บโกไข่มาอ๋องลุ้ลุยามะยะยามะยะลุ้เต็มบ่ลุ้เต็มเต็มป่าครับจีนะตะล่ะเต็มป่าครับตะราปี้ยินตีละ ตระหนะตีละเนี่ยตวยอืมตระตีละยงจีเจ็ดเนี่ยอตุเนาะเล็ดต้วยทวายมากตีละกายกันตีละวสีกันตีละมโนกันตีละกายกันตุเมียตะตัดชิงกถาวรช่องจินตุรบะไม่ปี้ดอปิสีโกอยู่จิงกถาวรช่องจินตุเมียตามยาปิมาจิงก กายกันวสีกันหมู่ตาเปล่าจิงกถาวรช่องจินกုံไตชิงกยุ่งเย็นจันดันเนี่ยสกาฤาเปล่าจิงกติ่งเพ็ญป้อเป็ดเนี่ยสกาฤาเปล่าจิงกถาวรช่องกันดีล่ะมโนกันตุรวาปิสีมะเตียหลูจินเนี่ยสิทธิ์ดิถาวรช่องอ่ะ คุณน่ะเวรมณีหลุไม่เปล่าล่ะปานาติปาตาเวรมณีตุเมียอัตตะชิมมาช่องเจมมาอิอะรินะดานาเวรมณีตุรมะไม่ไปดอปิสีโกอยู่เจมมาช่องเจมมาอินอกกะมาทิกขะปะรันตมาริยามิดาลောกุลุฏดาเวรมณีโสปี้นี่บินะนอกกะนี่ดาเสียตมาชิมะมุโลทิกขะปะดันตมาริยามิ ตัวว่าอัตตะชิมมาช่องจินจินทิกขาปุคคโกสอดดีบาอิอศีพะยาลงนี่ละชีเดเวรมณีช่องจินมาเรลุป่ายๆไหนๆเค้าเหมียวรู้ยะท้ายอดิตีละอะดิตีละดิเค้าเหมียวรู้ตันนามาซวยเมยตั้วบิซะบดุก็มาลายอกเพ็ดสีลุไม่เอาเอ้อกูป่ายเตียเนาะตีละลงจုံมากูป่ายยะมะไม่ลงจုံยิน
ခုခင်ဗျားတို့ဆင်းရဲလို့ခြင်းလားချမ်းသာလို့ခြင်းချမ်းသာအစ်စ်ပဲရပေးမယ်ဟောဒီယုံကြည်ချက်ကပေးမယ်သီလကပေးမယ်ရှင်းလားငွေကချမ်းသာအစ်စ်ကိုမရပါဘူးဗျာ။ရူးမရပါဘူးဗျာ။ဘွယ်ရစိတ်မရပါဘူး။ခုဖြည့်ထားတာမှတ်ထားတော့ဖြည့်ထားတာမှတ်ထားခင်ဗျားတို့တကောက်ကောက်လိုက်နေတာအဲ့ဒီနောက်လိုက်နေတာတကယ်တို့တွေလိုက်ရမှာကယုံကြည်မှုခိုင်မြဲစီတဲ့ခိုင်မြဲအောင်ကြိုးစားမယ်။ငါဖရားအပေါ်မှာဘလောက်ယုံပြီလဲ။တရားတော်ကိုငါဘလောက်ယုံကြည်ပြီလဲ။တန်ဃာတော်ရှင်သူမြတ်တွေပေါ်မှာဘလောက်ယုံကြည်ချက်ခိုင်မာပြီလဲ။ကိုကိုကိုအမြဲတမ်းစစ်ဆေးနေရတရာသီလလာမယ်ဟီရီဩတပပြန်ပြောဟီရီဆိုတာဘာရှက်တာမကောင်းမှုပြုရမှာကိုကြည့်အလုံးပြည့်ပြည့်စုံစုံမှတ်ထားယုံကြည်ချက်ကင်းမဲ့ပြီးနေရတဲ့ဘဝကိုရှင်တယ်သီလမစင်ကြယ်ပဲယက်တည်နေရတဲ့ဘဝကိုလောကမှာယုံကြည်ရာရှိတဲ့လူနဲ့မရှိတဲ့လူဘယ်သူကတန်ဖိုးရှိတော့အေးအဲ့ဒါတချို့ကအခုခေတ်စတန်ထွင်ပြီးတော့အခုမျိုးပေါ်တွေမှာတော့တော်တော်ခက်စားနေပြီသူကဘာသာမဲ့တယ်ဘာမကုတ်ကွယ်ဘူးလဲကိုယ့်ကကိုယ်ကောင်းနေပြီဒါပဲလူငယ်တွေလူငယ်တွေဟမ်ဘာသာမဲ့ဆိုတာယုံကြည်ရာပျောက်နေလေလမ်းစဉ်ပျောက်နေအရေးကြီးတာကိုကောင်းဖို့ပဲဖေဖေဆိုကိုကောင်းဖို့လေဆိုတဲ့စကားမင်းကမင်းသိလာတာလားလို့ကြားဘူးနာဝလားလို့ဥစဉ်ကမေးတယ်ကိုယ့်ကိုသိတာတဲ့ဟာဒါဆိုမင်းဖေဖေဖြစ်ပြီလို့ငါထိုင်ကြတော့ရမယ်ဒီမြန်မာနိုင်ငံကြီးမှာဘာသာတရားတွေများစွာထွန်းကားနေတာအဲ့ဒီအတန်တွေနဲ့မွေးဖွားလာတာကြီးကြီးကျယ်ကျယ် तू ကတို့အစူတိလာတယ်လို့လို့လုပ်လိုက်သေးတယ်ကလေးတွေအဲ့တော့ဦးဇင်းတို့တော်ကောင်းတို့မှာယုံကြည်ရယုံကြည်စရာရှိမရှိခင်ဗျားတို့ဘာကိုယုံလဲမြတ်စွာဘုရားကိုယုံပါဘုရားတရားတော်ကိုယုံပါဘုရားတန်ခါကိုယုံပါဘုရားအခုခင်ဗျားတို့ဖြေနေရတဲ့နေရာမှာအခုဦးဇင်းနဲ့အပြေးအယူမြတ်အောင်ဝတ်ကြည်တန်းကြည်ဖြေတာမျိုးမဟုတ်ဖ ೇನೆကိုယ်ပိုင်ခိုင်ခိုင်မြဲမြဲယုံကြည်တဲ့ပန်းတိုင်ရောက်အောင်ချီတက်ပါမြတ်စွာဘုရားကိုဘာကြောင့်ယုံတာလဲတရားကိုဘာကြောင့်ယုံတာလဲတန်ခါကိုဘာကြောင့်ယုံတာလဲလို့ခင်ဗျားတို့ကိုယ်တိုင်အဖြေရှိပါစေကိုမမေးတော့ဘူးမေးကိုအိုးရောက်ဂျိုးရောက်ဖြစ်ကုန်မှာကိုယ့်ကိုပြန်မေးမြတ်စွာဘုရားကိုဘာလို့ယုံတာလဲဆိုတော့ခိုင်မာတဲ့အဖြေကိုယ်ပိုင်အဖြေရှိရမယ်တော့ပါလားဥစဉ်တော့ကိုယ့်အကူပြောနိုင်တယ်မြတ်စွာဘုရားကိုယုံလို့နဲ့ဒီပလင်ပေါ်မှာဘုရားသားတော်ဖြစ်နေကိုယ်စလေလှုပ်ပြီးတော့လှည့်ပြီးတနိုင်ကံလုံးတကမာလုံးလှည့်တရားလိုက်ဟောတယ်ယုံကြည်ချက်မပါဘဲနဲ့ဒီအလုံးမလုံးသူမင်္ဂလာဘုရားမှာဝတ်ကြည်တန်းကြည်ဘယ်လုံးမှမလုံးဘူးဘုရားကိုယုံတယ်ကျုပ်အကြောင်းပြချက်နဲ့ကျုပ်ခိုင်ခိုင်မာမာရှိတရားကိုယုံကြည်တယ်ကျုပ်အကြောင်းပဲပြချက်နဲ့ကျုပ်ခိုင်ခိုင်မာမာရှိကိုယ်ကျေးဇူးရှင်မဟုတ်ဆရာတော်ဘုရားကြီးဦးစင်းအဖေဆိုလဲဟုတ်တယ်ဦးစင်းတို့ကဖရားဆိုလဲဟုတ်တယ်မိခင်ဆိုလဲဟုတ်တယ်ဘာဖြစ်လို့လဲဒီဆရာသမားရဲ့အဆုံးမနဲ့ဖရားဆိုတာသိခဲ့တယ်တရားဆိုတာသိခဲ့တယ်တန်ခါဆိုတာသိခဲ့တယ်အဲ့တော့ဦးစင်းတို့ဆရာအတိအကျရှိတယ်ယုံကြည်ခြင်းခိုင်ခိုင်မာမာရှိတယ်အဲ့တော့ခင်ဗျားတို့မေးလိုက်ရင်ဘုရားကိုဘာလို့ယုံတယ်လဲဆိုတော့အကြောင်းပြချက်ခိုင်လုံအောင်ကြိုးစားပါရှင်းလားရှင်းပါပါဘုရားဘယ်သူကိုယ်တိုင်သိရမှာကိုယ်ကိုယ်တိုင်သိရမှာကိုယ်တိုင်အဖြေထုတ်နိုင်ပြီဆိုခင်ဗျားတို့ဘယ်တော့မှရင်းရင်ချင်းရှိတော့အဲ့ဒီတရားတရားမှာကိုယ်ပိုင်တရားတရားရှင်းလားရှင်းပါပါအေးအောင်ပြန်မေးကြည့်ငါဘုရားကိုဘာလို့ယုံတာလဲတရားကိုယုံတယ်လို့ပြောတာဘာလဲဘယ်ချက်ကြောင့်လဲငါတရားယုံကြည်လောက်အောင်ငါဘာတွေးထားပြီးပြီလဲရင်ထဲမှာဘလောက်ခံစားပြီးပြီလဲရှင်းလားရှင်းပါပြီကြည်အချက်ဆိုတာအဲ့ဒါယုံကြည်ချက်ကင်းမဲ့နေရတဲ့ဘဝရှက်เสียကျင့်ဝတ်သိက္ခာမဲ့နေတဲ့ဘဝရှက်เสียအခုလူဘဝလေးယက်တီကိုက်ကလေးမှာလူကျင့်ဝတ်သိက္ခာဆိုတာရှိတယ်မရှိသင့်ရှိပါပါ
And a thick car she never won a thick car made a boy behind the mushroom. Any local thing, yeah. Jim was the cow, damn, what I, any boy, do that, I mean, I mean. You nine and you never go be angel like. Cook me, me, and I did the nine and loach, be my me, me, deep, she way yard. Dinang and you do then, you la so young. To do well, she a be my pibe. Majinalo da, so ya, the answer be the town child and the belonged child. The belonged deep, she web here. Eh? ตัวบาล่ะตัวบาล่ะอะตีอภิเษกหมู่ฤาไปตัวลงฉินลงนี่ဥမ္မာဟုတ်ပါဟမ်တိုးတက်နေလာဆုပ်ရုံနေဆုပ်ရုံပါဗျာချမ်းသာလာဆင်းရဲ့လားဆင်းရဲပါဟိုနှစ်ပေါင်း 900 တထောင်လောက်ရှိနေတယ်ယွာတော့လမ်းမပေါက်သေးတာဒါရှင်းရှင်းလေးပဲတော့ပါလားတော့ပါဗျာနိုင်ငံရှိရင်အစိုးရရှိရင်ဒီနိုင်ငံရဲ့ရေပေးဝေရေစနစ်တောက်ရေသုံးရေဖြန့်ဖြူးရေစနစ်ဘယ်လောက်တောခေါင်းနဲ့ယွာတောင်ပေါ်မှာတယောက်ထဲနေလဲရောက်နေရမှာအေးကြီးသူဆိုဆွစ်ဇာလန်နိုင်ငံဟိုးနိုင်ငံတွေရောက်ခုတယ်တယောက်ထဲတောင်ပေါ်သွားနေလဲအဲ့ဒီတယောက်ထဲအတွက်ကျမ်းမာရေးဆောင်ရှောက်မှုနော်ဘယ်လိုအ
Kua go pyeshin. Budu te te. Di time biye wara. Dajang jian shou ni. Dajang senye ni. Dajang au dan jian ni. Yoji jian ma shi. Jinwa zika ma shi. A shen ma shi. A jiao ma shi. ก็ว่านายงามเนี่ยอะไรมาอาเสียกล้วยมาแล้วไม่จอกยงจีเจ้าไม่ได้ได้บีเจ้าว่าเสกขาไม่ได้ได้บีแกก็ดีลูกเบี้ยวแล้วนายงามยีลูกเบี้ยวออกมาแล้วไม่รู้อารมณ์เนี่ยใช่ไม่ใช่ตบบ่เปล่าล่ะเปล่าครับกูกูเบี้ยวรู้มาแล้วยงจีเจ้าไม่ใช่ได้บ่ว่าส่วนอ้อมเนี่ยได้บ่ว่าล่ะจะชงได้บ่ว่าเจ้าว่าเสกขาไม่ใช่ได้บ่ว่าเฮ้ยยัวยัวสิกัน เอ้ยเอ้ยสิกันเจ้าสิกันลั่นลั่นสิกันมิวสิกันตู้เส้นด้านเนี่ยตู้สิกันสิเนี่ยมิวจีด้านนายงานจีน่ะอุ้ยเราเงยเงยลงอ่ะซาบีเรามาเตียนอะไรผ้าอะไรไอ้ที่สกลงหัวจ้าอะไรเนี่ยอุ้ยเราเด็กไปปอองไล่ชาเลยแล้วเช่นเรื่องที่ชาเลยลูกจีนไม่เลยมิวจีด้านสวรรค์บาปเยอะเลยมิวจีจีมันนี่ลูกมิวจีด้านเยอะละนายงานจีด้านนายงานจีจีมันนี่ลูกนายงานจีด้านเยอะละโอ้โหนายงานจีสุรจีจีมาเลยนายงานต่อนายงานมา ยูจีเจสิเดติดขาสิเดเอเชียสิเดเจ้าสิเดนอกจากที่อาริเซลามเอริที่อาริปีส่งนี่ลูกตัวนายงานจีดาตัวอีกคนมีมาเร่มีปีนยาเทมยาเดสิ่งเดียวของอาจีมาเร่เอานายูจีดานายงานจีดาโกเจนซาที่อาจีมาเร่เตยเอาเทกองซาเย่มาจีบูนายงานจีดาสุระ ตัวเบี้ยวละตัวเบาละเตียนาลาวิ่งเขมรุอติดูละเตียนาบีอติมาตัวบุษย์ไอเดียบ่เอลกาเดียบ่ไปตัวเบาละเอ้ยเราอารมณ์จีเต้ปานะพี่จวงโยจีเจนเนี่ยพี่จวงนี่จีวอติขาตีลานเนี่ยพี่จวงโต อาเซียนเดียยงจีเจ้าเก็บแม่เนี่ยอะไรกูเชี่ยมตีละเจ้าว่ามาชีรากูเชี่ยมเชี่ยละกูก็ไม่รู้คุณอาไม่รู้อารมณ์ชีรับชีนิจ่าได้ชีดันที่ไหนงั้นยูเทนนี่ละโซยุนละโซยุนนี่บาร์เบียชันดันนี่ละเซียนนี่ละเซียนบาร์เบียแต่ที่ไหนงั้นลุกชีรับไปแต่ไม่รู้บาลูงั้นลุกชีรับเลยหรือไม่ยังลุกนี่ก็เลยเนี่ยกูเบี้ยวเลยสักคำกูด่าวอยู่ว่ามันเลยตัวบ้าด่ะ ที่พี่รู้บาลูเอาด้านจานนี่เลยยงจีเจ้าไม่ได้รู้ว่าพี่อาเจ้าว่าเด็กข้าไม่ได้รู้ว่าพี่อาเช่นเจ้ามาชี้จ้ารู้ว่าพี่อาเช่นนะแล้วมองมาลังสีกันได้มาตัวด้านด้าวเชี่ยมมาตัวไหนด้าวเจ้ากูโก้สังเกตน้องมีเล่นละไม่เล่นละเลยมันดิ
มีส่งแล้วไม่ส่งแล้วไม่ดีอุทธรณ์ส่งแล้วไม่ส่งแล้วไม่ดีกูแล้วมันแล้วมันแล้วไม่ดีทั่วเช่นเดียวทั่วเว้นเช่นเดียวมีเตี้ยเช่นเดียวตีนี่ได้ตายมีเบี้ยหาอุบลีมันก็ไม่ดีมอดอบีเกี้ยเลยยีสีกันลันสีกันเทียนเจ้าบุมาบุตรว่าประสันทั่วดาวมุ่งเล่าไปตัวตรองซาไก่เนาะตู้ไก่กูว่าประสันดาวมุ่งเล่าตู้คู่เวตุเล่าได้จะได้บ้ามั้งลูก เออเย่บ้านยากุยกว่ากูชอบเบี้ยงอะไรท่านี้กูช่วยมาหมดแต่ยังมันแล้วมันมั้งตัวบ้าละเอ้าวุ้ยเสียนี่เลยเบี้ยวละเอ้าวุ้ยเอาดันจานี่เลยเบี้ยวละเอ้าวุ้ยเอาดันจานี่เลยเบี้ยวละเอ้าวุ้ยด่าดีกูอยู่ที่อะไรเสียเสียละกูดันดีกูเอาดันจานี่เบี้ยวละเราเสียเสียกันนะไม่ใช่วุ้ยเสียเสียเนี่ยเบี้ยวเลยสักพี่มาคุยกับเขาไม่รู้เบี้ยวหรอกที่ต้องจีนนั่นนี่ดิเดี๋ยวตัวบ้าละ อารมณ์อารมณ์เนี่ยแต่บอกปลาอารมณ์ไม่ได้เจ้าสิเดี๋ยวเนาะที่จะบอกที่อายี่ยาวเขมรุน้ำเลยเบ็ดอ้อข้ามาจุดดูเขมรุบัวตัวเดียวมีลาเซียเจ้าไม่ใช่เสียใจยังไงเจ้าใจยังไงไปเลยคุณเขมรุยูจีเจ้าเกมเมนี่เลยด้วยเพราะว่าเรื่องลงจมูกไม่ใช่เจ้าวันที่ข้ามเมนี่เลยด้วย เขมรู้บัวรีเอจามูชิวเอร่าเจ้าเสียอีเวลุลัยยี่ยาละนี่บ่าวคนเสียคุชีรีบัวรีมาลงจงดิบัวรีมาเอจามดิเสียเสียเจ้าเสียใครลงเนี่ยกูไปเดียวสิจ้ะนายงานดูนายงานอะไร ยูจีเจ้าเกมเมียนี่เราเสียยากงมันเจ้ายากงมันตีลาเรนนี่อะไรที่ยาสีลาเรนนี่มาเขมรู้ฉันด่าด้อเอเชียด้อตายาด้อเส้นเมียนด้อตัววารีกูยังใช่ไหมล่ะจีนนั่นละเอร้องวิบลาวสีเดียสุราเส้นดาวบิวรัลละเส้นดาวที่กูงวยเนี่ยได้รู้ยารู้ ยารู้บ่ได้ใจบ้านได้ไหมเนี่ยตระตีลาฮีรีออดับบะกูเชื่อมาชาดอะไรเลยเชื่อจะไม่เชื่อละเขียนรู้จะเกี่ยเชื่อมาจะเกี่ยไปใส่หมู่จะเกี่ยเอาเมียหมู่บ้านไหนสุดละบอกว่าจะกูเอาเมียเนี่ยสุดละบาริบิโซมตระตีลาฮีรีออดับบะเข้าไปเนาะตุดะ จ้าเมียเมียไปเลยจ้าเมียบูดูดามาสีดอกจะเพ่นน้าบอกจะเศร้ากันเฮ้ตัวบ้าละนี่เมียเอากูงาดวอกก่อนเลยจ้ะงาอามันงาที่เราเขางาลูกดามันงาเบี้ยวละก็เฮ้เขาได้บูดละ รู้ไม่รู้มาบ้ามากูเจอสัตย์ยาสิวน้าเลยมาไปไหนมูนี่ไหนรู้ไม่ยาวบ้าไม่รู้บูดูดามาไม่ใช่ไหมตูดามาใช่อาการเนี่ยดูดูไปเสียละน้าสากะไปเลยสากะสบายเลยสุนลมูเนาะ ประมาณปีมาส่งลงมือก็รอพี่อาจารย์มาบอกอัลลูรีนี่เส้นลงนี่จะรับไหมเด็กๆเส้นมันเนี่ยมันกันเนี่ยส่งลงมือไม่มีเด็กกูจะกังซายีกูเอากูจะมาปีเว้นเนี่ยอเมียกังซายีกูจะมันกันกันกูจะปีไหนเกจัยที่ลูกเสียเสียเจ้า ที่ลูกเอาดังใจเสียเจ้าที่ลูกเอาดังใจเสียเจ้าอัลลูดูเขาเล่าด่าดาวมาอจูสีเรนียเนี่ยอจูเมเรนียเป็นน้ำยานี่อารมณ์ที่พิดาไหมแต่แกยิ่งไปเนี่ยตาเสียงพิวอัลลูมาดาวมาที่กาจาเนี่ยตาติงงานวัดเดอัลลูกากงนันเนเนลี่
อธิกรรมจาเรศีลเราเล่มู่เย่ผิวผีมู่เย่เอกขันมู่เย่ปกาตนาเนี่ยมากงนี่รอกุตุยายีเนี่ยอากุตุยายีมาเบเรงอันมีอันเนี่ยเชียนบิวพยาบวยนี่เราลูกหูมาบอกหืมเราจะเอาละเราจะมาพยาบวยพยาบวยสุดแล้วนั่นไม่ใช่เราพยานั่นไม่กันเราพยาบวยซาลาลาลองกระซาวัย ไอ้ยังสงเดียดอ่ะไอ้ยังใส่ผิวบริเวณปีอ่ะสิริบริเวณมาเจนี่เจงเงี้ยจะบ่งยี่เจงเงี้ยไว้ปูโซท่าเกิดตัวบ้าละแกทำยังไงนี่นู้นสั่งก็ส่งรถเช่นเดียมันกันยังละผิวบริเวณบูจาโรวิจูอ่ะเนเน่ย์ผิวบริเวณส่วนบริเวณตรงบริเวณวิจูอ่ะมีอัน พยาบาลเลยไปดูอายุพยาช่วยเดินใจเองแค่พยาทำมาอย่างงูยตัวบ้าละก็บอกกับแม่แม่ตัวเลยพยาเราช่วยนี่กันแล้วตัวบ้าเนาะแล้วสากาสุเรศิมันเนี่ยส่งรถเช่นสิละไม่ใช่ยังเขมรุช่างดามละเสียมกูเขมรุสีเดนเดียร์ ตระทีละฮีริอัลดาบาตูดาสากะน้าส่งตัวลงจานเลยปาร์เลยปีญญาอาลงตีเลยน้าส่งมาเลยปีญญาตัวน้าส่งมันนี่เป็นไหมเอเยจีส่งไหมตระมามานาเลยปีญญาไม่ใช่หรอกตีละไม่เส้นเจรัลเลย อาเชียไม่ใช่ด่าเลยอาเจ้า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 ไ
ဖျားမပွင့်တာနဲ့ပွင့်တာဘာထူးလို့သူခင်ဗျားတို့မဖျားမပွင့်နဲ့ကာလာလာဖျားပွင့်နဲ့ကာလာဘာထူးလဲဖျားပွင့်နေဆိုတာဘာပြောတာဖျားမပွင့်ဘူးဆိုတာဘာပြောတာဩအရာကတော့ တရားပွဲလောက်တာဆယ်ကြိမ်ရှိပြီဟင်ဖျားမပွင့်ဘူးဆိုတာဘာပြောတာခုခင်ဗျားတို့ကျုပ်တို့ဒီတုတ်ကြီးထောင်းရင်တော့ခင်ဗျားတို့အော်အောင်ပါနော်ဘာလို့ဆိုဒီစာရီကခင်ဗျားတို့ကြည်ပြီးသားတွေခုတန်တရားမှာတန်တရားလေနေကြတာမူလနှစ်ဖျားဘာနဲ့ပါအော်မာလို့သိပြီးသား မူလနှစ်ဖျားဘာနဲ့ပါအဝိဇ္ဇာနဲ့တဏ္ဍအဝိဇ္ဇာဆိုတာဘာလဲမသိတာအဲ့တော့တို့တန်တရားလေတယ်ဆိုတာဘာသူကြောင့်လဲတာလဲတန်တရားအစဘာသူကအဝိဇ္ဇာအဲ့တော့တန်တရားလေနေဆိုတာအဝိဇ္ဇာဆိုတာဘာလို့အေးမသိတာဆိုတာပညာမဲ့တာပဲနင်တို့ ਨੇ ရွာလေနေမှာဆိုလို့ငါမြန်မြန်ရှည်ရှင်းလိုက်တော့နော် ဝိဇ္ဇာဆိုတာဘာလို့တာပညာမဲ့တာအဲ့တော့ဖျားမပွင့်တာနဲ့ပွင့်တာဘာထူးလို့ဆိုတော့ပညာမရှိတာနဲ့ရှိတာထိုးသဘောအရကတို့ရဲ့ဖျားမပွင့်တော့ဘာနဲ့နေပညာမရှိတာဖျားပွင့်လာတော့ပညာဝိဇ္ဇာလောကမှာဖျားပွင့်ပါပြီလို့ဘာနဲ့သက်သေထူး ငါမပြောလည်းပြီးမှာမဟုတ်ဘူးသူနေတို့ဓမ္မစကြာရွတ်ဘူးလားရွတ်ဘူးတယ်အားလုံးဒီထဲမှာဝတ်သိန်းတွေလည်းပါတယ်အဲ့ဒါတွေဆိုခိုင်းရမယ်ဟမ်ဓမ္မစကြာပါဠိတော်ကြီးမှာမြတ်စွာဘုရားကလောကမှာသူဖျားပွင့်ပြီဆိုတဲ့အကြောင်း
อ้าวๆเมียนๆจ้วยจ่อตัวได้อุดันอ่อมเว้ขันตัวได้สกาลสิจะไม่เสร็จจ้ะเป็นอะไรเลยติล่ะหึนี่ลูกยุตยุนี่จ้ะนะเสตุมหารานันเทวานันตัตตันตุฏฐวะหึ ดาวเรียนทานนันทีวานันตัดดันตุกตัวยามานันทีวานันตัดดันตุกตัวอ๋อร้องนี่ทำไมเส้นสีอ๋อว่าเลยอ๋อเว้ยไอ้อ๋อเว้ยขันในสังฆาปาเลยพี่มาพี่ดีอ๋อเว้ยขันตัวทำไมลีทำไมรู้บาบาตาลีอ๋อพญาสุโกรธบาตาลีเนาะไอ้เช่นมาพญาป่วยในสังฆาสีเมื่อสัปพญาโอ้ อุรุเวลาโตกันในปีนี้บริเวณเนี่ยช่วยเป็นว่ามาพยายามพิจารณามิกราวงจ้าพิสาวกิงาวุติยามหูละเอาเลยบาดยาฮอลุติสารีบาดยาเนาะแต่มาเสียจัดยาอีมหูละฮอลัยเดฮอลัยเดข้าเจ้าพิสาวกิงาวุเรียกคนเดียวว่าบาดยามหานาอัตติสิสุรงาบาเรียกประตูที่อาทิตย์ตัวเอว่าจะลาบีนี่มาประตูที่ตัว คนเดียวเสียงคนเดียวยี่ตีตัวตีตัวเราเองยาตีคนเดียวลู่ดาวนั่นไม่เป็นไรที่เดี๋ยวลีไอ้เราคนเดียวตีตัวมีสุรงาฮอร์เรตียามีสวาบียาตุตีทาร์เรติสารีบาเดียลู่เรียวตีเอาฮอลุยาบีสวบิจุยจอระไอ้กูมาเดียวมาไม่ได้ยินตุช่วงเนาะตุพยายามไม่พิบูตัวตุบาซาเป็นยูดานยาลู่ตีเอามาฮอนายพยายามไม่พิบูไอ้เราโหตีเอานาเบรลู่เรศิลุพยายามพิบ เอาไว้ขันลุยาละอะไรเลยไม่เท่าตัวบาละแต่ยาวมาไม่ตีตัวเอาไว้ขันลุยาวไปสิกาบูดาไปไอ้รอตีแต่ยาวตีตัวบีสุดรอเมื่อสัปดาห์เสียเทมาปีที่พี่บีดูเอาไว้ขันไปลูกเอาไว้ขันตัวนู้สุดรอจงมาพิโอมาเชนเลยเขมรุ่นเล่ามาโมบุนะวันนี้เสียแล้วก่อนไอ้เราเจ้าสาวสุไลเล่นเอากระกงไล่ละมาเนาะ เมื่อสัปดาห์ก่อนโลกาอีเดมาตัวก็โลกาท่าเรือกูเกิดเตรียมบุตรไปพยายามเล่าอะไรพยายามพี่เอาเมียนพี่เด็กขาดโลกาท่ากูมาเกิดในนี้ตู้ยิ่งมาเจอเอามาไม่ละกูเกิดในไรดอดง่ายเอาขอดแต่ยาวตีตัวเรากูตู้อพยพอีกตัวละที่ยาวตีเนาลุตีในมีสุรมาช่วยจ่อไรเด็กสักคนบุรพาดี งาสุยไลสุรมาลงอาเปียวได้เอ้าจุ้ยจัวได้เนาะเมื่อสัปดาห์เอาไว้ขันเลยจ้ะสักคงอุระบาดีสักคงเมื่อสิเนาะอเมียมันเมียลงดีอุระบาดีเทียนชาพิบอลากเกวีเดอเมียมันเมียลงยาตัวจาวีเดอกูเขมรู้จุดปุรุษเนี่ยเมียลงอ่ะอเมียมันละมามูอาการนี้เด้อ ปุโรหิตว่าอันดาบุตรเสด็จเด็กเอชิดาโยดียานเนี่ยขันดาบันดาบ้าเนี่ยนี่เราสาเจตอะไรดีเลยงาเนาะสาอันท้าเราขันดางาว่าโยนามาไม่ได้กูละไอ้ที่ว่าโยจะไม่มาพูดกูตัดว่าป้าละเอ้ยอะไรตียาป่วยละมาตียาไอ้เราโยกูโยมันนางูนามามีนตัวบีโยกูโยลูมีนตัวละสักคงอุระบาลีนางูนางลูมีนตัวละสักคงอุระบาลีเชื่อละ ที่สารีบาเมียนายเนี่ยเมียนลงบอกเก็บีเนี่ยสักคนอุระบาลีญาณาอุระบาลีอติโยกาเดชสาวโยกาเดชสาวติดตัวบีตมุริยาเดชสาวตมุริยาเดชสาวติดตัวบีญาณาอุระบาลีเชื่อละไอ้เราพยายามมาป่วยนานเนี่ยป่วยนานบาดูเนี่ยพยายามมาป่วยดวงอ่ะกันนี่เนี่ยพยายามป่วยมาเมียเลยพยายามมาป่วยดวงอ่ะมาดีวูพยายามป่วยมาตียาเลยญาณาอุระบาลีปัญญาอุระบาลีปัญญาสุระส่งเพียบไปละ อีกาดูขาดที่สาบเองอีกาสมุทรยาที่สาบเองอีกาเมกาที่สาบเองอีกานิโยราที่สาบเองลูกปัญชาสมพิจารณาดูขาดที่สาบเองปัญชาที่สมุทรยาที่สาบเองเมกาที่สาบเองความยาบีนิโยราที่สาบเองเมียมาพิลัยเดียบปัญญาเมียปัญญาผู้ปัญญาตัวสมพิจารณาปัญญาละสมพิจารณาอัติเชื่อละสมพิจารณาในเนี่ยปัญญาปอลาเกบีเดพยายามมาพูดเองกับปัญญามาชิว
ဘုရားပွဲမှာမှန်ပါဗျာဟောပြောစရာလေးအများကြီးပဲခမဲတို့တေချာမမလိလန်ထားပဲတရားနာသာနာတာမှတ်မထားဘူးမှတ်သာမှတ်တဲ့တိအောင်မလုပ်ဘူးဒါပေမဲ့ကြအလုံးမရဘူးလားဆိုရတဲ့စက်ကုန်ဥဒ္ဓဘာလေးနဲ့ဆက်တော့ညာနာဥဒ္ဓဘာဒီဝိဇ္ဇာဥဒ္ဓဘာဟမ်ရုပ်ဖို့မဟုတ်ဘူးဗျခဲတော့ရုပ်နဲ့လမ်းဆုံးနေတာရှင်းလားတကယ်အောင်ပွဲခွန်သားမြတ်စွာဘုရားအောင်ပွဲခံသွားတဲ့ဇာတာ လောကမျက်လုံးပေါ်ခဲ့ပြီတဲ့လောကအသိဉာဏ်ပေါ်ခဲ့ပြီတဲ့အဆုံးဖြတ်ပညာပေါ်ခဲ့ပြီတဲ့ဝိဇ္ဇာဥဒ္ဓပါတိလောကအလင်းရောင်ပေါ်ခဲ့ပြီတဲ့ဝိဇ္ဇာဆိုတာဘာလဲအလင်းရောင်အဝိဇ္ဇာကအမှောင်ဝိဇ္ဇာကအလင်းအရှိကိုအရှိတိုင်းအမှန်ကိုအမှန်တိုင်းသိခွင့်မရဘူးလားမရပါဘူးအဲ့ဒါအလင်းရောင်ပေါ်ခဲ့လို့မှောင်နေရင်တယောက်နဲ့တယောက်မြင်လို့မရပါဘူးအခုအလင်းရောင်ပေါ်တော့တ
ဖျားပွင့်တော့အလင်းတကြီးမရဘူးလားမရပါဘူးအာလောကောဥဒ္ဒပါရီအာလောဘောဆိုတာအပိတ်အပင်အတားအစီအကန့်အကွက်အနောက်ရှက်မရှိတော့ဘူးတဲ့တလောကလုံးကိုထင်ထင်လင်းလင်းသိခဲ့ပြီတဲ့ရှင်းလားသောတာပတ္တိမဉ္ဇဉ်ရရင်ကိုလောကမှာအကာအကွယ်မရှိတော့ဘူးအားလုံးသိသွားပြီမြင့်မိုးကြီးကမြင့်မိုးတောင်ကြီးကဘာလဲအပေလေးဘုံကဘာလဲတန်တရားဖြစ်เสียမရှိတော့သောတာပတ္တိဉာဏ်ကအကုန်သိသွားပြီအာလောကောဥဒ္ဒပါရီအဲ့ဒါတို့ဖရာရဲ့ကျွေးကြော်သားမှတ်ထားအောင်ရှင်းလားရှင်းပါပါအခုလည်းခင်ဗျားတို့ယင်ထဲမှာတကယ်ဖရာပွင့်ခြင်းရဲ့နှလုံးသားမှာဖရာတည်ခြင်းရင်ကြီးကြီးအောင်စကားတွေတော့အကုန်လျှောက်ပြောတာပေါ့ကွာယင်ထဲမှာပဲပွင့်ခြင်းပွင့်ခြင်းနှလုံးသားမှာပဲတည်ခြင်းတည်ခြင်းဘယ်လိုလုပ်မလဲစက္ခုံဥဒ္ဒပါတိဆိုဆိုစက္ခုံဥဒ္ဒပါတိဉာဏ်ဥဒ္ဒပါတိပညာဝိဇ္ဇာအဲ့ဒီ၅မျိုးရမှာခင်ဗျားတို့ယင်ထဲမှာဖျားပွင့်အဲ့ဒီကြမှာဖျားနဲ့တွေ့မှာရှင်းလားအဲ့ဒီတော့မှခင်ဗျားတို့အဲ့ဒီပညာရမှသာလျှင်ခိုင်မြဲတဲ့တဒါခိုင်မြဲတဲ့သီလခိုင်မြဲတဲ့ဟီရီခိုင်မြဲတဲ့အော်တပခိုင်မြဲတဲ့သုတခိုင်မြဲတဲ့စာကဒီတရားတွေပြည့်စုံရှင်းလားအဲ့ဒီတရားအလုံးရဲ့အနစ်ချုပ်ကဘာလို့လဲပညာအဲ့တော့ဘုရားမပွင့်ခင်ကပညာပေါ်ခဲ့ဘူးဘုရားပွင့်မှပညာပေါ်တယ်အဲ့တော့ဘုရားပွင့်ခြင်းစကားဘယ်နှလုံးလဲငါလုံးလောကအမြင်မျက်လုံးအတိဉာဏ်အဆုံးဖြတ်ပညာအလင်းရောင်အကာအကွယ်မဲ့ရှင်းလားပိတ်ဖုံးတားစီးထားတဲ့အရာဘာမှမရှိတော့ဘူးတလောကလုံးသိသွားပြီတလောကလုံးမှာရှိတာယုတ်တရားနဲ့ယုတ်နာအလုံးကဖြစ်ပြီးရင်ဘာသစ္စာလဲဂျိနာကဲလာသဘောပေါက်သလားအဲ့ဒီမှာကြည်လောဘလောကမှာအောင်ပွဲခံသွားတဲ့ပုဂ္ဂိုလ်တယောက်အလုံးလည်းကြာဘူးထားပြီဒီဝတ္ထုကတော့မြတ်စွာဘုရားရှင်ကိုရောမြတ်ကြီးဥဒ္ဒံပါဠိတော်မှာလာတယ်တုပ္ပဗုဒ္ဓကုတီနော်ကုတ်ထိကုတ်ထိကုတ်ထိဆိုတာနူနာယောဂာတယ်ဘယ်သူတော့နူနာယောဂာလူမွဲငဆင်းရဲစားစရာမရှိတောက်စရာမရှိနေစရာမရှိလောကအလယ်မှာမွဲနေတဲ့ငမွဲမွဲတာမှနှုံချနေလို့နူနေလို့ပေါင်းဝဲသိမ့်မဲ့လူလည်းမရှိဘူးအဲ့ဒီပုဂ္ဂိုလ်ကရာဇဂျိုပြီမှာအခုလို့မြတ်စွာဘုရားရှင်ကိုရောမြတ်ကြီးညကြမ်းအချိန်ဝေလူဝန်ကျောင်းထဲမှာတရားဟောနေတဲ့အချိန်ပိဿကအမကြီးဆိုတော့တုပ္ပဗုဒ္ဓလူနူကြီးကတကယ်တော့ဗိုက်စာလို့စားစရာလိုက်ရှာဘာလို့လဲဘယ်သူတို့တုပ္ပဗုဒ္ဓလူနူနော်လူစင်းရဲ့ငမွဲဘာလို့လဲစားစရာလိုက်ရှာလူတွေအများကြီးဆိုတော့ဒီနေရာစားစရာတောက်စရာဝေနေတာထင်တယ်ဆိုပြီးသူကလူအများကြီးသွားလို့သူလိုက်လာတာတကောက်ကောက်လိုက်လာပြီးတော့ဝေလူဝန်ကျောင်းတော်ရောက်စားစရာဝေနေတဲ့နေရာရှိတော့မကြည့်ဘူးမရှိဘူးဖခင်ကျောင်းတော်ဆိုတော့မြတ်စွာဘုရားသားတော်ယဟန်တော်တွေနေတာညနေဘာမှစားစရာတောက်တာလည်းမဟုတ်ဘူးတရားနာဖို့လာကြတာဆိုတော့လက်ထဲမှာလည်းလူတွေလက်ထဲမှာစားစရာတောက်စရာမပါဘူးပန်းနေရေချမ်းနေစီမီတွေဒါပဲပါ
ဒီတော့ကြည့်လိုက်တော့လူတွေကအရှိုးရှိုးဝင်ပြီးတော့ထိုင်မြတ်စွာဘုရားတရားဟောနေတော့သူကကြောင်းတော်တွေဝင်လိုက်ကြည့်လိုက်တော့သူထင်တယ်လို့အစားအသောက်ဝင်နေတာမဟုတ်တရားပွဲနဲ့သွားတွေ့ဘာနဲ့သွားတွေ့တရားပွဲဆိုတာမလုပ်တဲ့ဟာဟမ်ခုနကခင်ဗျားတို့နာထားတဲ့တရားလေးနဲ့ရှင်ပြီးတော့တရားပွဲဆိုတာဘာလုပ်တဲ့နေရာလို့ခင်ဗျားတို့အဓိပ္ပာယ်ဖွင့်မလဲသူရဲ့သမိန်ဘလောက်တော်လဲလို့မေးကြည့်တာစောစောပြောခဲ့ပြီဖျားပွင့်တာနဲ့မပွင့်တာဘာထူးတော့အေးဒါပြတရားပွဲဆိုတာဘာလို့တော့ပညာပေးတဲ့နေရာမျက်လုံးဖွင့်ပေးတဲ့နေရာအသိဉာဏ်ပေးတဲ့နေရာအဆုံးဖြတ်ပညာပေးတဲ့နေရာခင်ဗျားတို့မဆုံးဖြတ်နိုင်တာကိုဆုံးဖြတ်နိုင်အောင်ပေးတဲ့နေရာပညာအလေးရောင်ပေးတဲ့နေရာဟုတ်ကဲ့လားခင်ဗျားတို့ကိုတားဆီးပိတ်ပင်နှောက်ယှက်ထားတဲ့နေဝရဏတရားအပိတ်ပင်တရားတွေကိုဖယ်ရှားပေးတဲ့နေရာတန်တရားတွေကိုရှင်းလင်းပေးတဲ့ကမေသန္တာပြပါဒါထိနာမိတ်တာဥဒ္ဒစာကိုကိုဆာဝိဇိကိစ္စာဆိုတဲ့ခင်ဗျားတို့ညံကိုပိတ်ဖုံးထားတဲ့တရားတွေမရှိဘူးလားအာလောကောဆိုတာအဲ့ဒါအပိတ်ပင်အတားစီအနောက်ရှက်အကန့်ကွက်မရှိတော့ဘူးဟေးတရားပွဲဆိုတာဘာလို့ဆိုမျက်စိဖွင့်ပေးတဲ့နေရာအသိဉာဏ်ပေးတဲ့နေရာပညာပေးတဲ့နေရာအလေးရောင်ပေးတဲ့နေရာဒီလိုအဓိပ္ပာယ်ဖွင့်ရမှာရှင်းမလားသဘောပေါက်သလားဦးဇင်းပြောတာနားလဲလားတရားပွဲတရားပွဲဆိုခင်ဗျားတို့နားလဲတာတခြားတကယ်နားလဲရမှာဒါငါတို့မျက်စိဖွင့်ပေးတဲ့နေရာနော်အမြင်မှန်ရအောင်လုပ်ပေးတဲ့နေရာတမာဒိဋ္ဌိဆိုတာအမြင်မှန်မယ်ဟမ်အတိမှန်ရအောင်လုပ်ပေးတဲ့နေရာအဆုံးဖြတ်အမှန်ရအောင်လုပ်ပေးတဲ့နေရာအဲ့ဒါတရားပွဲဆိုတော့ဒီမှာ तू က तू ရှာတာကအစားအစာတခဏစာဝမ်းဝရောနော်တခဏစာတခဏစာအာသာပြေဖို့အစားလာရှာဒါပေမဲ့ဘာနဲ့တွေ့နေလဲတောင်းလို့လည်းမရရမ်းလို့လည်းမရဒီနားကလည်း तू မထွက်နိုင်တော့အဲ့တော့ကြည့်လိုက်တော့တရားပွဲမြတ်စွာဘုရားကိုကြည့်လိုက်တော့မြတ်စွာဘုရားကအနိုင်မဲ့အတုမရှိအရှင်မြတ်ကြီးရုပ်ရည်ယူပကာယကိုတွေ့ရရင်လည်းမြတ်စွာဘုရားလောက်လောကမှာတင့်တယ်တဲ့ရုပ်ရည်ဆိုတာမရှိဘူးဖူးပြီးသွားရင်လည်းဖူးလို့မဟုတ်ဘူးအတန်တော်မှာလဲမြမမင်းရဲ့အတန်ထက်သာတဲ့အတန်ညဆိုဘုရားအတန်ထက်သာတဲ့အတန်ဆိုတော့လောကမှာရှိအတားရာဆုံးအတန်ဆိုတော့တင့်တယ်တဲ့ယူပကာယနဲ့တာယာရောအတန်တော်နဲ့ဟောနေတော့လူหนูကြီးอ่ะโอ้တရားပွဲဘုရားတရားပွဲပဲညဆိုဘုရားပေါ်မှာကြည်ညိုတဲ့စိတ်အတရားအတန်တော်ပေါ်မှာတာယာတဲ့စိတ်ဒါလေးဝင်လာတော့ तू อ่ะကြောင်ကြားတနေရနောက်ဖက်အစွန်လေးကလူနူဆိုတော့သူ့ဘသူမှအဖက်မလုပ်ဘူးသူသွားထိုင်ရင်လည်းလူတွေကရှဲသွားမှာအဲ့တော့တရားနာတဲ့လူတွေလည်းအနောက်ရှက်မဖြစ်အောင်ဟောသူ့ဘဝသူနားလေတယ်အဲ့တော့တရားလည်းနားတဲ့လူတွေလည်းအနောက်ရှက်သူ့ကြောင့်အနောက်ရှက်မဖြစ်အောင်ဆိုတော့ဒါသူတော်ကောင်းစိတ်နော်လူနူဖြစ်နေပေမဲ့သူတော်ကောင်းစိတ်ရှိတယ်ကိုကြောင့်သူများအနောက်ရှက်မဖြစ်စေရသူများစိတ်ဆင်းရဲကိုဆင်းရဲမဖြစ်စေရအဲ့တော့လွတ်တဲ့ကြောင်ကြိုးကြောင်ကြားလေးတနေရသွားတယ်ပြီးတော့သူ့ဟာသူသွားထိုင်ထိုင်ပြီးတော့တရားနာထိုင်ပြီးတော့ဘာလုပ်လဲတရားနာပါဘုရားအဲ့တော့တရားနာတယ်တရားပွဲဆိုတာဘာလုပ်တာလဲမျက်စိအသိဉာဏ်အဆုံးဖြတ်အလင်းရောင်အပိတ်ပင်ဖယ်ရှားပေးတဲ့နေရာမှတ်ထားနော်အလုံးမှတ်ထားနော်နောက်ကိုတရားပွဲဆိုတာဘာလဲလို့ခင်ဗျားတို့မေးလိုက်ရင်ကိုယ်ကိုယ်တိုင်လည်းသိပါစီ။နောင်လာနောက်သားတွေကိုလည်းလက်ဆင့်ကမ်းနိုင်ရမယ်။တရားပွဲလုပ်တာမလုပ်ဘူး။အမြင်မှန်ရဖို့ဟိ။အသိဉာဏ်ရဖို့ဟိ။ပညာရဖို့ဟိ။အလေးအောင်ရဖို့ဟိ။ငါတို့တန်တရားတွေဖြည့်ဖြောက်ဖို့ဟိ။ရှင်းမလား?ရှင်းပါပါဗျာ။အဲ့ဒီမှာတရားနာရင်သုတ်ပါဗုဒ္ဓမျက်စိပွင့်သွားတယ်။ဘာပွင့်သွားလဲ?တကူကတော့သူ့ဘဝသူနူနေတော့နှုံချာနေတော့တိမ်ငယ်နေတာညှိုးငယ်နေတာ
နော်လူတော်မတို့ရဲ့သူတော်မတို့ရဲ့ဒါမှတရားနာလိုက်တော့သိပြီတကယ်လောကမှာရှိတာရုပ်တရားနဲ့လူလူရဲ့ယုံ난ကိုဘာသစ္စာလူချမ်းသာယုံ난ကိုလူကုံတန်ယုံ난ကိုအဲ့တော့ဘယ်လိုလူရဲ့ယုံ난ပဲဖြစ်ဖြစ်ဘာသစ္စာမြဲသောတရားလားမမြဲသောတရားလားအဲ့တော့ယောက်ျားမိန်းမပုဂ္ဂိုလ်တ attva ဆိုတာရှိသေးလားရှိပါဘူး။အစင်းမြင့်တဲ့လူနှိမ့်တဲ့လူဆိုတာလဲရှိပါဘူး။အောက်တန်းစားအထက်တန်းစားဆိုတာလဲရှိပါဘူး။အားလုံးတကယ်ရှိတာယုတ်တရားနဲ့တရား။ယုံနဲ့နှစ်ပါးသင်္ခါရတရားပဲရှိတယ်။အားလုံးကဖြစ်ပြီးရင်ဖြစ်ပြီးပြတ်တာပါသစ္စာသိတဲ့ဉာဏ်ကမေဃသစ္စာလာတော့ငါကိုငါဟာငါဥစ္စာဆိုတဲ့အစွဲတွေရှိသေးလားရှိပါဘူး။ငါဟာသူ့တဲ့နှိမ့်နဲ့ငါဟာသူ့တဲ့မြင့်နဲ့ငါနဲ့သူနဲ့ဓာတ်တူပဲလာစရာမလို့တော့ဘူးတကယ်ရှိတာယုတ်တရားနဲ့မှန်ပါဘူးဆိုတော့ဒီယုတ်난ကြီးကตายาเสียล่ะမตายาเสียล่ะမตายาနှစ်သက်เสียล่ะမနှစ်သက်เสียล่ะမနှစ်သက်เสียล่ะဘာသစ္စာကြီးမို့လို့မตายาသူဘာล่ะအသူဘာล่ะအသူဘာကောင်းကောင်းကြီးသိသွားတော့ငါနူနာယောဂာတယ်မှာအသူဘာမဟုတ်ဘူးတဲ့ရှေ့ရရွှေတွဲလဲငွေတွဲလဲစိန်တွဲတဲ့နဲ့လားဟာတွေလဲဘာလဲမตายาဘာသစ္စာကြီးပဲတော့မตายาဘယ်ဘဝမှာတက်မဲ့เสียမရှိတော့ဘူးဆိုညံနေရနေကောင်းကောင်းသိသိတော့နာကတရားနာညံကကိုမြတ်စွာဘုရားကပရိသတ်တွေရဲ့အာတရားကိုကြည်ပြီးတရားဟောတော့ဒီနေ့တရားပွဲမှာဘသူကျွတ်မှာတော့ကြည်လိုက်တော့ရှေ့မှာမင်းဆိုးရာဇာတထေးတကြွယ်ပရိသတ်တွေအများကြီးဒါပေမဲ့တကယ်ကျွတ်မှာဟိုးနောက်ချမ်းကအဖျားလေးမှာထိုင်နေတဲ့ပုံကွယ်နေတဲ့လူနူကကျွတ်မှာအဲ့တော့အဲ့ဒီလူလူကိုဥတီဗီတရားဟောရှင်းလိုက်ရှင်းပါပါဘုရားအဲ့တော့ဟိုမှာသူ့ညံထဲမှာတခါတည်းသူသိချင်တာတွေနဲ့တခါတည်းတထက်သေးသိနေတော့ခုနဗိုက်စာရတော့ဘယ်ရောက်တော့မသိတော့ဘူးမှန်ပါဗျာနော်မှန်ပါဗျာသူလိုချင်တာတခဏသာအစားစာသို့တော့ထာဝရရိတ်ခအမလီတဘောကပြောလိုက်သေးတယ်ဘာရသွားလဲထာဝရရိတ်ခရသွားပြီအဲ့တော့တခါတည်းအမြင်မျက်လုံးကြီးကထင်ထင်လင်းလင်းဩယုတ်တရားနဲ့နန္တရားဘာသစ္စာပဲလို့ယုံနံပဲမြင်သွားတယ်ဒုက္ခသစ္စာလို့သိသွားတယ်ရှင်းလားအဲ့ဒီကနေပိုင်းခြားခြားလိုက်တယ်ဒီဒုက္ခသစ္စာကြီးဟာအတ္တလားအနတ္တလားအနတ္တပါဘုရားကိုပိုင်တဲ့တရားလားမပိုင်တဲ့တရားလားမပိုင်တဲ့တရားပါဘုရားယုတ်ကအကောင့်ထဲရှိလားရှိပါဘုရားနံကောခုနခင်ဗျားတို့ဆိုသွားတယ်ဖောက်ပြန်ခံစားမှတ်သားပြုပြင်မရှိဘူးလားအဲ့ဒါခုနကလေးတွေကရှေ့ကနေဥဆောင်ပြီးတော့ဖြည်းဖြည်းချင်းဆိုဆိုတာဒီစာတွေကစာဖတ်တတ်တယ်ဆိုပြီးတွန်းဖတ်သွားမယ်အမျိုးမဟုတ်ဘူးဘုရားနဗျာသစ္စာတစ်ခုလေးခုလောအင်္ဂါ12ပါးဒီလိုဆိုရမယ်စာမဟုတ်ဘူး။ तू ကပိဋကဒေါ်လာနိဗ္ဗာန်ရောက်ကြောင်းဓမ္မခန္ဓာစာတစ်လုံးဖျားတစုမူလနဗျာသိလဲနိဗ္ဗာန်ရောက်တယ်ဖောက်ပြန်ဆိုတာလေးတလုံးသိလဲနိဗ္ဗာန်ရောက်တယ်မျက်စိဆိုတာလေးတလုံးသိလဲနိဗ္ဗာန်ရောက်တယ်တလုံးတိုင်းတလုံးတိုင်းဟာနိဗ္ဗာန်ရောက်ကြောင်းတရားတွေကြီးမို့လို့ဆင်ခြင်ပြီးတော့ဆိုရတယ်ရှင်းလားအဲ့တော့ဖောက်ပြန်တဲ့သဘောခံစားတဲ့သဘောမှတ်သားတဲ့သဘောဒီသဘောလေးတွေဟာအတ္တမဟုတ်အနတ္တတသက်ပဲလို့ပညာနဲ့ပိုင်းခြားခြားလိုက်တော့ငါကိုငါဟာငါဥစ္စာဆိုတာမရှိဘူးရုပ်တုမြတ်တုဆိုတာမရှိဘူးလို့ပညာနဲ့လည်းပိုင်းဖြတ်ခြားလိုက်ရောဖြတ်ဆိုအလင်းရောင်ကြီးကဟာယုံ난ချုပ်ကြီးရုပ်သိမ်းတဲ့နိဗ္ဗာန်ကိုဘွားဘွားကြီးမြင်သွားတယ်မြင်သွားတော့သူ့စိတ်ထဲမှာအပိတ်ပင်အတားစီအာလောကောအဲ့ဒီမှာစေခုံဥရပါရီညာနာဥရပါရီပညာဥရပါရီဝိဇ္ဇာဥရပါရီအာလောကောဥရပါရီသုံးပါးဗုဒ္ဓမှာပြည့်စုံသွားတယ်ရှင်းလားအဲ့တော့တရားနာတော့သူကိုယ်ပိုင်တရားတွေရမသွားဘူးလားရသွားတော့သူလဲဖြတ်ဆိုသောတာပန်လဲတည်ရောသူတဏ္ဏမှာတရာသီလဟီရိဩတ္တပစာကသုတစာကပညာသူတော်ကောင်းယရဏဘဏ္ဍပါအပြည့်အဝရသွားလူပုံစံကတော့လူလူပဲပြောင်းသွားသလားမြောင်းဝင်မဲ့သူ့ရင်ထဲမှာဗာကိန်းသွားတရားကိန်းသွားပြီဖျားပွင့်သွားပြီရှင်းလားအခုလောကမှာဖျားတွေဘယ်နှစုပွင့်ပြီလို့
ကင်းကာဝါလူသဲစုမလေးဆရာလေးလေးစုလောက်ပဲမော်လိုက်ပါနဲ့တလောကလုံးမှာဆိုကင်းကာဝါလူသဲစုမကနင်တို့အတွက်ဖျားပါပြီလားဒီဆက်ခုံဥရပါရီမဖြစ်သေးမပွင့်သေးဘူးရှင်းလားရှင်းပါဗျာအခုသုဘဗုဒ္ဓဘုရားပွင့်သွားပြီဟင်ကျင်းတယ်နော်ကဲတို့တို့ပြောကြစို့ဘုရားပွင့်သွားပြီဆိုတော့ယင်ထဲမှာပီတိတွေဖြည့်ပြီးတော့တရားလည်းမြတ်စွာဘုရားတရားဆုံးသွားပြီတရားဆုံးသောတာပန်တိလူတွေအားလုံးထပြန်သူမပြန်မြတ်စွာဘုရားကိုတရားနဲ့ပူဇော်ဖို့သူအောင်မြင်ထားတဲ့တရားနဲ့ပူဇော်ဖို့အလုံးအရှုရှုပြန်တယ်သူရက်ဆောင်အဲ့ဆောင်နေတာဘသူအတိတုံးဆိုတရားအတိတာဝရင်သားတရားနော်ဒုသာသနာကိုချီးမြှောက်ဖို့တကယ်တော့သုဘဗုဒ္ဓလူလူကြီးကိုဂုံပြုတ်ဖို့လာတာဘေးသက်တွေလည်းပြန်သွားရောမြတ်စွာဘုရားနဲ့သုဘဗုဒ္ဓနဲ့မတွေ့ခင်တရားကောင်းကင်ရံကနေရက်ပြီးတော့ဟေးသဗ္ဗဗုဒ္ဓမောကြီးတယ်ပါတော့တဏ္ဏပုထုဇဉ်ဆိုလန့်သွားမယ်ဟမ်ကောင်းကင်ကနေအလင်းရောင်ကြီးနဲ့လာတော့ဟောငါတော့တော်တော်ထူကြပြီပုပ်ကိုထူးနဲ့တွေ့ပြီလေဖြစ်ချင်းဖြစ်နေမှာဟိုကအမြင်မှန်ရှိသွားတော့လောကမှာပုပ်ကိုထူးဆိုတာလဲဟမ်ရှင်းလားတရားလဲပါတော့ယုတ်တရားနဲ့ခန္ဓာဘာနှပါညီတို့ကအဲ့လိုအော်မှဖြေတတ်တာတရားလဲခန္ဓာ၅ပါးပါဘုရားလို့ဒီခါလဲဖြေပါလားဟဲ့ဟမ်တရားလဲယုတ်တရားနဲ့သူကဆိုကောင်းကင်ရပဲလာလာပြေရှိုးပြီးတော့လာလာအဟောစရာအကြောင်းထိတ်စရာလန့်စရာရှိုးဒီမှာသောတာပန်အမြင်မျက်လုံးရှိတယ်အသိဉာဏ်ရှိတယ်ဟဲ့ဘာတော့နဲ့နူနာမပြောက်ချင်ဘူးလားလေမပြောက်ချင်တာပေါ့နူနာဖြစ်တဲ့လူမပြောက်ချင်တယ်ရှိမလားနဲ့နေစရာလည်းမရှိဘူးတဲ့စားစရာလည်းမရှိဘူးတဲ့နေစရာလည်းအကောင်းဆုံးလုပ်ပေးမယ်စီးစိမ်ဥစ္စာလည်းအပြည့်ပေးမယ်ပလိုင်းကြီးလာပေးတယ်နော်သုဘဗုဒ္ဓလူလေပဲတုတ္တရှိတယ်စာကရှိတယ်ကဲလို့ကြိုးလို့ဗျံပရာချင်းနဲ့မထမတောင်းသဘောပါလားသိချာကြည့်နေဒီကောင်ပါကောင်လဲပေါ့နော်မင်းကငါလိုတာအကုန်လုပ်ပေးမယ်တဲ့ဆိုတော့လောကဆိုတာဘယ်ဟာမှအလကားမရဘူး give and take ယူခြင်းပြန်ပေးရမင်းဘာပြောချင်တာလဲတဲ့ခတိတွေပဲပြန်ပေးတယ်မင်းဘာပြောချင်တာမင်းကိုအခုနူနာယောဂါလဲပျောက်အောင်ကုပေးမယ်ပျောက်စီရနေစရာလည်းပေးမယ်စီးစိမ်ဥစ္စာလည်းအပြည့်ပေးမယ်မင်းလူချမ်းသာဖြစ်စီရမယ်မင်းလူမွဲဘဝဟုတ်ပြီလေမင်းမပြောချင်တာလေခုမင်းရှိရဖရားကိုဖရားမဟုတ်ဘူးလို့ပြောခုနက तू ဟောသွားတဲ့တရားကိုတရားမဟုတ်ဘူးလို့ပြောဟုတ်ပြီနော်သူတပည့်သားတန်ခါကိုတန်ခါမဟုတ်ဘူးလို့ပြောရှင်းသလားရှင်းပါဘုရားတုပ္ပဗုဒ္ဓကိုလာပြောတယ်ဘယ်သူကတော့တရားမင်းကဘယ်ရပြောတာကောင်းကင်ကနေကောင်းကင်ကနေကိုရောင်ကိုဝါတောက်ပသွားတဲ့တရားရဲ့အဆောင်ရောင်နဲ့ပြောတာဆိုတော့သုဘဗုဒ္ဓတရားနာရင်းနဲ့သူဘာဖြစ်တာသောတာပန်တည်တယ်ဆိုတာဘာဖြစ်တာမျက်စိအမြင်ရသွားပြီအမြင်မှန်ရသွားပြီအသိဉာဏ်လည်းအသိမှန်လည်းရသွားပြီအဆုံးဖြတ်ပညာလည်းရသွားပြီ။နောက်အလင်းရောင်ကြီးလည်းရသွားပြီ။အရှိဟိုရှိတိုင်းသူမမြင်ဘူးလား။မြင်ပါဘူး။အကာအကွယ်အတားစီမရှိတော့ဘူး။အကာအကွယ်ဆိုတာသူ့ကိုလောဘကလည်းမပိတ်ဖုံးနိုင်တော့ဘူး။ဒေါသကလည်းမပိတ်ဖုံးနိုင်တော့ဘူး။မထမထ။မောဟကလည်းသူ့ကိုဖုံးလွှမ်းနိုင်ခြင်းမရှိတော့။မရှိတော့ခင်ဗျားတို့ကြွတို့လို့တတ်မဲ့ပြီးတော့ဟင်အဲ့လိုလား။ဆိုခဏတစ်ဖြုတ်ပြောရတာပဲပြောလိုက်မှာပေါ့။ဟုတ်ပြီနော်ပြန်မေးတယ်မင်းကဘယ်သူတော့နေငါတာဝရင်သာလာတဲ့ကြားတဲ့အကုန်တက်နိုင်တယ်တဲ့ဖက်တဲ့ကြားတဲ့မင်းကငါ့ကိုငမွဲလို့ပြောတယ်တဲ့ငါမမွဲဘူးတဲ့ငနူလို့ပြောတယ်မနူဘူးတဲ့မင်းသာအနူတဲ့
မင်းသာအနုတကြအမွဲတကြတကြမွဲရှင်းလားဟုတ်တယ်အဲ့တကြမွဲနေတာကြားပြီနော်ဘုလောကမှာမဟုတ်တာလုပ်တဲ့လူတွေသူဘာမှမရှင်းနိုင်နော်သူပြစ်စရာဝရသိမ်းမရှိတော့လို့အမေရိကန်နဲ့အီရန်နဲ့ထထုတ်နေသူပြစ်စရာမရှိတော့နော်အဲ့တကြမွဲတကြမွဲနေမင်းသာတကြမွဲနေနော်ငါမမွဲဘူးတဲ့မင်းသာအနုငါမနုဘူးတဲ့ငါမှာတဲ့စီးစိမ်အပြည့်ရှိတယ်တဲ့ဘာတွေလဲစာကမပြောနင်တို့ညွတ်နေကြတိုင်းမညွတ်နဲ့ तू ကတွဲရဲ့နော်တရာနဲ့သီလနဲ့တွဲနော်တရာရှိမှသီလစင်ကြဲတယ်သီလကိုဘယ်သူနဲ့ထိမ့်လဲဆိုတော့ဟီဒီဩတ္တပအမလိတရားအစဉ်တိုင်းခေါ်တာမြတ်စွာဘုရားနော်အဲ့ဒီဟီရီဩတ္တပမှန်ကန်ဖို့ဆိုတာသုတနဲ့ထိန်းတယ်အဲ့ဒီသုတစင်ကြယ်ဖို့ဆိုတာစာကနဲ့ထိန်းတယ်စာကကိုချုပ်တာကပညာနဲ့ချုပ်တယ်ရှင်းမလားသရာသီလဟီရီဩတ္တပသုတစာကပညာဒီတရားခုနှစ်ပါးငါမှာအပြည့်ရှိတယ်တဲ့ငါမမွဲဘူးတဲ့ရှင်းရလားဟဲ့မြတ်စွာဘုရားကိုဘုရားမဟုတ်ပါဘူးလို့ပြောเสียအကြောင်းမရှိဘူးတဲ့ဒါသုံးလောကထွတ်ထားတမ်းပင်ညုဖရာအစ်စ်ဟိသူကိုယ်တိုင်မြတ်စွာဘုရားကိုမမြင်ဘူးလားမြင်ပါဘူးဗျာမျက်စိကမြင်တာလားမြင်ပါဘူးအေးဘာနဲ့မြင်သွားတာဉာဏ်နဲ့မြင်သွားတာပညာနဲ့မြင်သွားတာအခုခမရတို့ကျုပ်တို့တဏ္ဍာမျက်စိနဲ့ဆင်းသူမြင်တာမျိုးမဟုတ်ဘူးရှင်းလားစက်ခုံဥရပါရီအပိုင်ဖြစ်သွားပြီဉာဏ်နံဥရပါရီအသေးချာဖြစ်သွားပြီဒီတော့ဟာမပြောနိုင်ဘူးတဲ့မင်းသာငမွဲတကယ်တော့သကြာမင်းကြီးကတရားကိုပူဇော်လို့လို့တုပ္ပဗုဒ္ဓကိုချီးမြှောက်လို့လို့လာတာသဘောပါရဲ့လားကြည်ရောကျင်တတ်ကြလားအဲ့ဒီတော့မှမြတ်စွာဘုရားထံကိုသကြာမင်းကြီးကတုပ္ပဗုဒ္ဓသွားပြီးတဲ့နောက်သကြာကမြတ်စွာဘုရားထံလာလျှောက်တယ်အရှင်ဘုရားလေတပြည့်တော်သုဗ္ဗဗုဒ္ဓကိုဒီလိုဒီလိုပဲကောင်းကင်ကနေနူနာကူပေးမယ်စီစိမ်နေပေးမယ်ဖရားမဟုတ်ဘူးလို့ပြောတာပြောခိုင်းတာမပြောဘူးဖရားတဲ့ဟဲ့တကြားတဲ့နင်လို့တကြားတကောင်နဲ့မပြောနဲ့တကြားအသိအသံတထောင်လာပြောခိုင်းငါတပည့်ပြောပါပါဘာဖြစ်လို့သူအမြင်မှန်ရသွားပြီအမလီအဲ့ဒီမှာကြည့်မြတ်စွာဘုရားနောက်ဆုံးဥဒန်းကျူးလိုက်တာစကုမဝိသမာနိဝဝိဇ္ဇမာနေပရကမိပန္တိတောဇီဝလောကသမိန်ပါပါနိပရိဝိဇေယေတိစကုမမျက်စိအမြင်ရှိတဲ့လူဟာတဲ့ဗါတယ်ဗါတယ်မျက်စိလုံးလဝရိယရှိသည်ဖြစ်၍မမှန်ကန်တဲ့အရက်ကိုရှောင်နေတဲ့မညီညွတ်တဲ့အရက်ကိုရှောင်နေရှောင်ပြီးတော့ပညာရှိတဲ့ပုဂ္ဂိုလ်ဟာမကောင်းမှုကိုရှောင်ကျင်ပြီးမလုပ်ဘူး။ကောင်းမှုကိုပဲဆောင်ကျင်းသွားတယ်။ငါသားတော်ဟာကောင်းမှုကိုပြည့်စုံအောင်ဆောင်သွားနိုင်ပြီတဲ့။အမြင်မျက်လုံးရှိတဲ့သူတဲ့။ဗါတဲ့။မြတ်စွာဘုရားဥဒန်းကျူးတာ။ရှင်းလား?ရှင်းပါပါ။သဘောပေါက်သလား?အဲ့ဒီမှာဇလန်းအရာသုဒ္ဓဗုဒ္ဓဟာသူ့ရဲ့အတိတ်ကံဝတ်ကျွေးအရာเจ้าတော်ကအထွတ်နွားမတကောင်ဝိတ်သက်လို့သိတယ်ဒါလည်းအတိတ်ကဇာเจ้าရသူတို့အတိတ်ကမှားခဲ့တဲ့ဘာကြီးရဒါရုစရိယသူပကုသာရီမင်းကြီးတို့အပါဝင်ဒီပုံကိုယ်တွေသိရတာကသူတို့အတိတ်ကတထေသာ၄ယောက်ဖြစ်ခဲ့တဲ့အချိန်မှာရခဲ့တဲ့ရန်ညိုးအရာဘလူးမကနွားရောင်ဆောင်ပြီးတိုက်တက်လိုက်တဲ့သိသွားသေပင်သိညာတော်လဲယဟန်တော်ကပြောတယ်ရှင်ပြတုပ္ပဗုဒ္ဓလူနူကြီးသိသွားပြီပေရောက်သွားပြီလေတဲ့ဒီလူနုငါသားတော်ဟာဒီတရားခုနှစ်ပါးပြည့်စုံသွားတဲ့အတွက်နတ်ပြည်ရောက်သွားပြီရှင်းသလားရှင်းပါဘူးမွဲပြီးငတ်ပြီးသေးတာလားပြည့်စုံပြီးသေးတာလားပြည့်စုံပြီးသေးတာသူ့မှာသူ့ပိုင်တရားတွေမရှိဘူးလားရှိပါဘူးဒီတရားတွေနဲ့နွားမကြီးကလာဖြက်စီလို့မရတော့ကျင်တ်ကလားအဲ့ဒီမှာယဟန်တော်တွေကအရှင်ပြကျွတ်တန်းဝင်မဲ့ဘဝမဲ့ညာရမဲ့ဘဝကြီးတုပ္ပဗုဒ္ဓဘာလို့နူနေရတာလဲဖုရားလူနူကြီးဖြစ်နေရတာလဲဆိုတော့မှမြတ်စွာဘုရားအေးတဲ့အရင်ဘဝတုန်းကဟောဒီ
ရာဇဂျူမှာပဲတထေသာဖြစ်ခဲ့တယ်တဲ့မန္တဝင့်ဝင့်ဟန္တဝင့်ဝင့်နဲ့အမြင်မျက်လုံးမရှိဉာဏ်မရှိပညာမရှိအလင်းရောင်မရှိကိလေသာတွေပိတ်ဖုံးနေတဲ့လူဆိုတော့လမ်းမှာတက္ကရာသိခီဆိုတဲ့ပစ္စေကဗုဒ္ဓအရှင်မြတ်နဲ့တွေ့တယ်တဲ့တထေသာဆိုတော့ကြောကြောမမဝတ်ထားတဲ့ယဟန်ဆိုတော့ဟိုကသင်္ကန်းတုတ်တန်သဇသင်္ချိုင်းဝါကကောက်ယူချုပ်ဆက်ထားတဲ့သင်္ကန်းတစ်ခေါက်ဆိုးထားတဲ့သင်္ကန်းကိုဝတ်ထားတော့သူ့စိတ်ထဲမှာဒီဥပ္ပိကရုံးကိုကရုံးနဲ့ပေဆုပ်ဆုပ်နော်ဘယ်ကလူနူလဲဝစီကံဘာကံလဲဘယ်ကလူနူလဲငါတို့မျိုးတွေလာတာဆိုပြီးတော့တထေသာဆိုတော့ပေါ်ပေါ်ဆာဆာသွားပြီးဝစီပြစ်တိတ်ခဲ့။ဘာပြစ်ဟောယဟန်ကိုယဟန်မန်ပစ္စေကဗုဒ္ဓကိုပစ္စေကဗုဒ္ဓမန်အဲ့တော့ယူသေးတိုက်တဲ့တရားကိုယူသေးရကောင်းမန်ခင်မွန်းကြီး၁၀ပါးဆိုတာအဲ့ဒါမပြစ်မားတိုက်သူကိုဘာလို့လဲပြစ်မားတာဝစီကံနဲ့ပြစ်မားခဲ့တဲ့အတွက်ငရဲကြခဲ့တယ်တဲ့ငရဲကလွတ်လာဖြစ်လျာဘဝမှာလူနူဖြစ်ခဲ့ရတယ်စကားလေးတခွန်းမားခဲ့တာရှင်းလားအဲ့တော့ခုခင်ဗျားတို့ကောင်းတာလို့ယင်ကောင်းချိုမကောင်းတာလို့ယင်မသေးကြဘူးလားအဲ့တော့ကိုကိုကိုစောင့်ရှောက်နိုင်တဲ့မျက်လုံးရှိတဲ့လူဆိုရင်ကုသိုလ်ရွေးလို့မလားအကုသိုလ်ရွေးလို့ကုသိုလ်ရွေးလို့ပါခင်ဗျာဂျင်းတ်သလားအဲ့တော့ဘောကလူဘဝရခိုက်ကိုကိုကိုအရှုံးခံမလားမျက်အောင်ကြိုးစားမလားဘာလိုအပ်တော့မျက်လုံးအမြင်လိုအပ်တယ်အသိဉာဏ်လိုအပ်တယ်အဆုံးဖြတ်ပညာလိုအပ်တယ်ရှင်းသလားအဲ့ဒီအမြင်မျက်လုံးအသိဉာဏ်ပညာအလင်းရောင်ဘယ်ရရမလဲအဲသာဓုသာဓုဒီကနေစတရားပွဲဒီကစတာလေဗျာခုသိမ့်တော့မှာမရိဒကာကြီးရှိလို့တော်သေးလို့မကျုပ်သိမ့်လို့ရတော့မှာမဟုတ်ဘူးဗျာသဘောပါသလားဘယ်ရရမလို့တရားပွဲရမရဘူးလားအခုတရားနာရတဲ့တော့ခင်ဗျားတို့ယုံကြည်ချက်တွေမထက်သန်လာဘူးလားခိုင်မာတဲ့အဆုံးဖြတ်တွေမရဘူးလားအဲ့တော့ခုခင်ဗျားတို့လည်းစက်ခုံဘူရပါရီဂျင်းနဲ့သလားကို့မှာပိတ်ဖုံးတာစီကာွယ်ထားတာမရှိတော့လောဘဒေါသမောဟနောက်လိုက်เสียအကြောင်းအဲ့တော့တို့တကယ်ကိုပိုင်ပစ္စည်းရနိုင်တာကတရာသီလာဟီရီဩတပါသုတစာကပညာသူတော်ကောင်းယရနာဘယ်နှပါခုနှစ်ပါးရှိသွားတဲ့အတွက်ငါသားတော်သုဗ္ဗဗုဒ္ဓမမွဲဘူးกว่าတဲ့ရှင်းလားလူချမ်းသာသေးတာပါတယ်ပါတယ်ဒါဖြင့်လူနူအာသုဘလားလူချမ်းသာအာသုဘလားသေခြင်းကောင်းလားသေခြင်းဆိုးလားသေခြင်းကောင်းပါအဲနွားဝဲသေးသွားပြီမဲ့သေခြင်းကောင်းဗျသောတာပန်တည်ပြီးပါသေးတာဟေးတဲ့အောက်တန်ရောစဉ်၃ပါးပယ်ခဲ့ပြီးပြီတဲ့ဒိဋ္ဌိဝိဇိကိစ္စသီလပရပရမတရှင်းသလားခုလည်းခင်ဗျားတို့အဲ့ဒီဒိဋ္ဌိဝိဇိကိစ္စသာမပယ်နိုင်သေးရင်ခင်ဗျားတို့လူချမ်းသာလားလူမွဲတွေလားလူမွဲပါဗျာကျင်သလားအထက်တန်းသားတွေလားအောက်တန်းသားတွေလားအဲ့တော့အောက်တန်းသားဘဝနဲ့ပဲဏီကုန်းချုပ်ကြမလားအထက်တန်းရောက်အောင်ကြိုးစားမလားငမွဲတွေဖြစ်သေးမလားလူချမ်းသာဖြစ်အောင်ကြိုးစားမလားဘာတွေရမှချမ်းသာမှာတရာသီလာသီဘောဓဘာသုဒ္ဓသာဘာပညာသူတော်ယရနာအဲ့ဒါမှခင်ဗျားတို့ကိုပိုင်တရားတဲ့ရှင်းလားအဲ့ဒီကိုပိုင်တရားကိုရေတိုက်စားလို့လဲမင်းသိမ့်လို့လဲအခွန်ကောက်လို့လဲဂျင်းနဲ့သလားဓမြတွေလာဖြက်စီးလို့လဲဒါဖြင့်ကိုပိုင်တရားရအောင်ရှာသိမရှာသိအဲ့တော့ဖျားပွင့်ပြီပွင့်ပြီဆိုတာဖျားပွင့်ခြင်းရဲ့ကြွေးကြော်သံအောင်လံဟာဘာလဲဆိုကြည့်စမ်းစက်ခုံဥရပါတိဉာဏဥရပါတိပညာဥရပါတိဝိဇ္ဇာဥရပါတိအာလောကဥရပါတိအဲ့ဒါယရမသတုမဟာရဏံဒေဝနံတဝရိန္ဒနံဒေဝနံယာမနံဒေဝနံဆက်အော်တော်ဒါမသိပဲနေလို့အော်နေတာရှင်းလားရှင်းပါပြီသဘောပေါက်သလားအဲ့တော့ကိုယ်ရင်ထဲမှာကိုယ်ကိုယ်တိုင်းစက်ခုံဥဒ္ဓပါတိမဖြစ်သေးရင်ဖျားပွင့်ပြီလို့ပြောလို့ဒါဖြင့်ဖျားတွေးအောင်ရှာသိမရှာသိရှာသိပါရဲ့ခင်ဗျာဂျင်းနဲ့သလားဂျင်းနဲ့ပါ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 
ြင်တတ်သလားအဲ့တော့ဟိုလူနူတော့တွေ့သွားပြီဘသူတွေကြံတော့ဟင်ဘသူကြံတော့ခင်ဗျားတို့မကြံဘူးလားဒါပေခင်ဗျားတို့တွေ့အောင်ရှာသိမရှာသိခုအဲ့ဒီလူနူနဲ့ခင်ဗျားတို့နဲ့ဘသူကမွဲတော့ဟင်လူနူနဲ့ခင်ဗျားတို့နဲ့ဘသူကနူတော့အဲဆက်ကောဥရဘူးသားပါလိမဖြစ်သေးရင်မလဲနူးနေတာပဲဒါကြောင့်ဟဲ့သကြဲမွဲတဲ့နင်သာမွဲနေတာငါမမွဲဘူးတဲ့ငါမှသူတော်ကောင်းယရနာခုနှစ်ပါအပြည့်ရှင်းသလားသဘောပေါက်သလားကဲဒါဖြင့်တို့ဒီဘဝဒီခဏမှာဖြစ်သလိုပဲဘဝကိုဏိကုံချုပ်ကြမလားအောင်ပွဲခံနိုင်အောင်ကြိုးစားမလားတကယ်အောင်ပွဲခံနိုင်တဲ့စကားကြီးငါကွန်ပါလေပါလေစက်ခုံဘယ်သူမှဘယ်သူမှဖျက်ခြေနဲ့တလားခြေပါဗျာကိုယ်တိုင်စက်ခုံဥဒ္ဓပါတိဖျက်အောင်ညာဏဥဒ္ဓပါတိဖျက်အောင်အဲ့တော့စက်ကုံဥရပါရိညာဏဥရပါရိမှာမဖြစ်သေးရင်ဒီဘဝလူဖြစ်ရကျိုးရှင်းနာကလားရှင်းနာပါအဲ့တော့တရားနာတာဘာလို့ဖို့တရားနာတာမှတ်ဖို့ပါမှတ်တယ်ဆိုတာသိဖို့ပဲအခုဒီအချက်ကလေးတွေသိအောင်လို့နော်တရားတရားကိုပိုင်ရှိပြီလားသီလတရားကိုပိုင်ရှိပြီလားသိအောင်လို့တရားနာတာမှတ်ဖို့ပါမှတ်တယ်ဆိုတာသိတယ်ဆိုတာကျင့်ဖို့ပါသိတယ်ဆိုတာဆောင်ဖို့ပဲတရားဆောင်မှအောင်ပါတယ်တော့ပါဘုရားအောင်ပွဲမခံသွားဘူးလားအောင်ပါပါဟုတ်ခင်ဗျားတို့အောင်ပွဲခံဖို့အလှည့်ရောက်ပြီဟုတ်ကလားအဲ့တော့သူတို့ကအောင်ပွဲခံတာအားကြပြီးညှိုးချွတ်မှလားကိုယ်တိုင်အောင်ပွဲခံနိုင်အောင်ကြိုးစားအဲ့တော့ကြိုးစားတော့မယ်ဆိုတကယ်ရှိတာယုတ်တရားနဲ့ခန္ဓာဘယ်နှပါခန္ဓာငါးပါးသည်မြဲသောတရားလားမမြဲသောတရားလားအဲ့ဒီမမြဲသောခန္ဓာယုံ nant သည်ကိုပိုင်သလားမပိုင်ဘူးလားအတ္တလားအနတ္တလားအနတ္တပါဘုရားအလုံးဟာဖြစ်ပြီးရင်ကဲဖြစ်ပြီးပြတ်တာပါသစ္စာသိတဲ့ဉာဏ်ကမေဃသစ္စာလာရင်လောဘဒေါသမောဟတဏှာမာနဒိဋ္ဌိတွေလာအောင်မလားသိတာကနောက်ခန္ဓာမလာတာကသစ္စာဘယ်နှချက်ကိုင်းเอ้ยแกเนี่ยตัสสะ4เจ็ดเปลี่ยนแน่ใกล้มาตันเลยตันตยาวดต้วงกันลึกกินไหนมาผิดแต่ด้วยมะมีมะเลียวมะป้อซาดอตติมะช่อดอซ้วยลงละวริยะละไก่ทาพี่รอดีบวะดีขันธามะส่นจักกินดีตาธนาเนี่ยต้วยไก่กะลีมาโกบไห่อุษาผิดแต่ตราทีละหิริออตัปปะตุฏฐสากะปัญญาซื้อเรยรณา9ป้าโกเล็ดส่งละไก่ป่ายๆไหนๆยะอยู่จะพี่รอสักขုံอุระปาริญาณาอุระปาริปัญญาอุระปาริဝိဇ္ဇာဥဒ္ဓပါတိအာလောကဥဒ္ဓ